दूरी म्याजीशीरो वीरेरी ने साइना का दूसरी दिव शंजीने खावे महागुदु शंजीने महागुदु फिर वीरेरी ने साइने बीरे गने लुलु डनलु महागुदु जारो वीरेरी ने मसाइनु भियाशी कोलु मिदा बोलु नंदीलु या बीरी बारी युपलु अलु फिर महागुदु जालु शीन वीरेरी ने मसाइन अजामलु विरदीय महागुदु मा फिदे सुरा यं खा बे फिदे यं खा म फिकु दुजाई दी ओ शाउने खा मा दा विरदी ने शिन ना विरदी ने फिदा बो नो अरा जने दाना बिउ लु मिदा बो म्या लु फिदे महागुदु दि जा विरदी ने म साइ ला जाम लु यं खा बे साइ मे यं खा म साइ मु बो नो अरा तु आ दा ओ ब्यो दा महागु मा शिन दों मा यं खा अति दी लु ब्यो ना यं खा सुरा राजी राजी सुरे पाली या ब्योरा बनो राजी अदी अदी शेने घुना ब्यो दलो तो मा विरे दी तो मा लों ठपाव ने भी डा मो डकु जिंजी भी डा हरे मागु दो मा डाली के बाले सुरो मागु शे लोको शे फिल्ली विरे दी मागु मा शेंडो मा यंखा अदी दी ना हो बे लोको शे मा शेंडो मा म्ये स्वाद पाव दी डे लोको डे राजी मा शेने खा सुनो मैं ये डबाऊं नहीं बे शिने ऐलू बियों है ना डाले हो लेरी से यारो ये ले बे स्वयं ये जो हम मिनी आंसू बीरो गुलो सुलु कांग लो ठारा बो ना सुलु कांग लो ठारा भाई ना दिया साबिर दिने का मारो गुलो हम मिलो आंसू बीरो एक व्यालिंग आली रीने मदाल हो सिया डा सियारो रिया ना डा लीला क्यूगेरा बो नबोगुरिया ले डाले हो लोरी गुमडे ตัวยาลิงาลีนี่สรุปนึกถึงสรุปเมียสวยเมียนี่ครับบ่เนาะสวยเมียนี่ครับบ่เดี๋ยวจะว่าเราก็จะลิงาลีเจียร์ก็จะดูข้าลูกพี่บีเนาะนะไม่เจ๊ชินยาวถ้าดิลูกมาลุยยังจะได้ไหมยูยูมาลายลุยยังมาลายชินนะบ่เนาะนะเออถ้าไม่เลวยิ่งสวยเมียบูจาร์อ่ะดิลูกมาดาบูบีเนาะที่อยากไปอ่ะเนาะนะมาคุชิโลกุชิพิลิวีเรดี มากุมาชินดงมายังคาดีดีโลกุชิมาชินดงมาเมียสวัสดิ์บางดีสระโลกุตราสิชิบามาเลวิเดียชินเฮียเดอาจจะวิเดียดูใจดีอุชาวนาวโลกุตราสิชิบาสุรากาโรอริยาบุกุลีเสกตอดาบามาสุยตอดาบดีเมตอดาบดีโพสิดีนับเพียดวาระบ่อาดักรากันบุกุมาสุยดักรากันเมตดักรากันโพสิดีเพียดวาระบ่ นาคังปุกุมาสุนเลนาคังอิมันเนนาคังอิโพสิดิพิดวาระยานดาปุกุนาโซอะระดเมอะระดโพสิดิพิดวาระบ่ดาโลกุระสิชิบะดุอะสงไลอะสงไลดวาระบ่แมเนโพตอตอดาปะดิเมตอดาปะดิโพตะโดเยบ่เนาะดอดาบังปุกุเอลุดวาระคาจาโรดวาระวีระดีทุจัยดีมาชองจินเนซุเอริยาปุกุริยาดุเนสัญญาสัญญาบาเลซอ อริยาปุกุริยาดูเนสัญญาสัญญาบาเลซออกุตุอะชุโกตะพีบีตะพีบีเนบาเลซออะบีบะอะบีอะเป็ดบาเลซอตัวเปปไลบีเอนออะบีอะเป็ดเปปไลบีอะเมเปปไลบีบ่ตอดะบันพีหิเตติกะดะตัมเปียวสิทธิ์4บาอะกุสิทธิ์4บาเยวิสิกิสสะตัมเปียวสิทธิ์สุเรอะสิทธิ์เยดิอะกุตุมหาภาวะตัวอะเป็ดเปไลบีช่องไลบี ตัวนั้นแสดงดูใจดีเลยมันอยู่รอสุรอตัวเย่วิรดีช่างจิมุฮะอเมียช่างจิมุผิดตัวเนาะอเมียช่างจิมุผิดตัวไปแต่ถ้าจำไม่ถูกว่านี่เองอเมียเช่นเนี่ยลูกพี่ว่าเนาะโลกุตระมาวิรดีผิดเนี่ยวิรดีอะโลกุตระมาเช่นเนี่ยโลกุตระสิผิดเนี่ยวิรดีเนี่ยเช่นเราสอนเช่นเนี่ยสัญญา อากุดูดูใจดีกว่าตัวอเมียช่องบีราพี่ตัวนี่เองอเมียเช่นนั่นลูกพ่อคุณอาจจะว่าบุรุษเองนึกถึงการมารมหากุดูพี่ด่ากาสิ่งก้าวหน้าข้าพี่ด่าสิ่งก้าวโมหะข้าสุ่ยไม่พี่ผู้บ่หน้าเออลูกศิษย์รับบ่รับบ่เออลูกอาบาลเลยสุดาบุรุษเองนี่เนี่ยอเมียยิ่งมาก้าวหนีหน้าอยู่บ่หน้าเก้าเนี่ยข้าเลยสิ่งลูกมาก้าวเนี่ยข้าเลยศิษย์รับบ่เออถ้าจำมันลูกเออลูกเดียวกูบาลเลยสุดาอุจันว่า ตะคาจะละสิตะคามะก้าวน่ะหลุผู้ดีหลุตะตะโลมะก้าวกว่าสุบิรออุเซนโนว่าดีหลุใส่อซวยอ่ำมาทาดัดดาละสิน่ะนะ
ကိုမကြိုက်တဲ့တန်ငယ်ချင်းကိုမကြိုက်တဲ့လူအဲမကောင်းတာတွေ့ထားပြီးအဲလူမပေါင်းကျင်တော့ဘူးတသက်တာလုံးမပေါင်းကျင်တော့ဘူးလို့ဖြစ်သွားတော့နော်အဲစကားလည်းမပြောကျင်တော့ဘူးကြည်လည်းမကြည်ကျင်တော့ဘူးလို့နော်ဒါဖြစ်သွားအဲဒါမဲ့ပုရုဇင်ဆိုတဲ့သဘောအမြဲမကောင်းတာမဟုတ်ကောင်းတဲ့အခါလည်းရှိသေးတဲ့အခါကြတာနော်ဒါအဲအဲ့လိုကြီးတသက်မကြည့်တဲ့ဘာလဲဆိုတော့တခါမကောင်းဘူးတဲ့နဲ့ဒ
Sanje, Diluji, the teacher, you know, Yulumiau, not good cinema. Gaune Kaila Side, Magone Kaila Side, the Chua. Yeah, Magomi may go call, the Chua, you know, a gomi may go Magomi and go to the Luale Side, not a good cinema, the Magudo machine, or good cinema, the Cabo would not sign it to Jamlu. Mamieu, but a young Jan Kalu Bura. The area of your dog is in Aria Boguria, Shauna, a mission or away. Logger as if you weeded in a mission or away. Now weeded in a mission or away, so do, Miesua. Miesua or Bali Luda, Niedal, Nora. Nazalu lacora, but I mean Nazau di Maromodo, Niedal, Niedaso, Amiego. Logo Shimashindo, Miesua, the Bondi, Miesin. The Bounty Channel of Vidya Domashida, O Domashida, Dama Wasaya, Dama Kamandaya, Dama Aziwaya, Doma. Or Logo Draga Vidy Pieda Solushi, Vidy, the Vajin Gunalu, a D. Pieda Mopu, Doma Long, the Bounty Pieda, Vivia, Pajilu Lesuro, Ria Bogurima, Dama Wasa. ဖြစ်တယ်ဆိုတော့မိစ္ဆာဝါစာကိုရှောင်တာပေါ့เนาะမိစ္ဆာဝါစာကိုရှောင်အဲတမ္မာကမ္မန္တဖြစ်တဲ့အခါကျမိစ္ဆာကမ္မန္တကိုရှောင်တမ္မာအာဇီဝဆိုတာကမိစ္ဆာအာဇီဝရှောင်တာပေါ့သူရှောင်တာကဘာလဲဆိုတော့အရိယပုဂ္ဂိုလ်ဖြစ်ကြတော့ဩသူကတမ္မာဝါစာတမ္မာဝါစာဖြစ်တော့မိစ္ဆာဝါစာဟုသာရှောင်တာဗျမိစ္ဆာကမ္မန္တဆိုတဲ့ကာယကံဒုစရိုက်ဒီတော့သူကမရှောင်ဘူးဗျ ဒါကာကံဒုစရိုက်ဒီတော့အဲသူမှာဘာလဲဆိုတော့ပြုလုပ်သေးတာပဲမရှောင်ဘူးပြလို့မရှိဘူးအရိယပုဂ္ဂိုလ်ကြီးကရှောင်လို့ရှိရင်ဝါစာမိစ္ဆာဝါစာလည်းရှောင်တာပဲမိစ္ဆာကမ္မန္တလည်းရှောင်တာပဲမိစ္ဆာအာဇီဝလည်းရှောင်တာပဲသူကတော့သူ့ရဲ့ရှောင်ပုံကအဝိရတိ၃ပါးလုံးနဲ့ဆိုင်သွားဝိရတိ၃ပါးလုံးကလည်းရှောင်ပြီးသားဖြစ်သွားနောက်ဝိရတိ၃ပါးလုံးကိုရှောင်ပြီးတာတပေါင်းတည်းပါလဲဆိုတော့အ
Magudu Marumaro Movia, Damawasa Pikaibo, Mesa was our Shoneka, Madama was up here. Echi Madama Gamanda, Dama Aziwaru Mapu, not the lazy webshed. Napoino Maracali Jaro was you Shaunashi. Erkai Jaro Kayagang who Shaunashi, not at Cadeli Jarale, Mesa Aziwau Shaunashi. As Shaune did the Kutakujin, Shauneka Matakujin's he webshed. Riabuguri Jare Kajaro, Shami Suin, Sagane Sine Wasale, Mesa Wasale, Shanglai Dave, Kaigane Sine, Mesa Kamandari, Shangida Pidwa, Tama Aziwa Pidole, Mesa Aziwari, Shangida Pidwaro, Riabuguri, with a deep Himuha, the Bounne, not the Bounne, Magone, Kayagan, Wazigan, not the Mumurio, Kong Shanglai Dapidwa. The logo shima shindumba, mieswa the boundy, mieshine, toma long the bounder vale, shine. Magudo machine, young harvest shine, didi vet kujinzibe, pilu yare, erali ubiorabia, dalia leve, nalet hame, grazi, vales, young car, na didi widow vale, didi. Nia dazuraga vales, mie pita. Miesina, Iga dot the bounde, Nada, Gonlong Balas, or would it do malo? The I nephew we are at the Bobshidel, not illegal. The Daliri got the Boba Dolusi in Leve, the Makeba, not Sujara let the Boma Balusi, not Chale Leni Dalasi, not Chale Leni Dad. Good of we, the Lausim Biala did, but not a Zinlebio Hara Suro. The last year, I am not a leader, not a
jemii dua lau bilu timah, nara. Rasulah marobya mahagu si loko si pilih wiridi, mahagu masin doma yang kahdi di, loko si masin doma mieswa debaundi, yang kahu pali lu pali kerazi lu kuarre, di si naura nana domo widong widong lu kore, loko si masin doma mieswa debaundi mieswa si naura niya dalu kuarre, debaune si naura ika do ika sura, tinjani nera dekure bo nara. The cure if he the bound if he not the suit if he do yaw that out e Siapa mai lirik ni lah? Tapi siapa orang ah do luen luen berubah lagi? Di dalam mana? Do di dalam, na eh hobi. Do di dalam ni ah neneli punyi di bawa bayi uci biru neneli papi bawa biar, na lah. Dia tak balik. Mahakusi, lokusi, pilih wiridi. Magu masyendoma yang kahadi di lokusi masyendoma mieswa debaundi. Tali nenek subi bawa dia, na balai. Kaya di lengali, aku nak kalau subi bawa mahakusi. Mahakusi, lokusi, pilih wiradi. Mahaku masih domba yang kahati di, lokusi masih domba nyeswa terbang di. Kena luri le subi bawa, na nenek, tadi mbak. Lijin lebih dah. Oh, nampak mana nenek lijin bawa. Mahakusi, lokusi, pilih wiradi. Mahaku masih domba yang kahati di. Lokusi masih domba nyeswa terbang di. Abi, nada kasu bawa mem. Mahakusi, lokusi, pilih wiradi. Mahaku masih domba yang kahati di, loko si masih domba nyeswa terbang di. Kau bayi biasa, tapi juga ni dia nenek tu cara liriu puni perin lo biasa apa, nara. Oh, dalia belum sih doa leh, orang sih doa. Dia usaha bapa sih doa lehi. Hari dadu, ane biang yang melesuro. Hobi. Kalau ya ya lah biar. Salon mana nanti dia biar. Jauh ya. Salon cilai bahmere. Salon cilai bahmere. Oh, cilai bahmere semua di luar. มองเปียสไลด์โชว์นี่นะส่วนปู่จิ้มแม่เปียอ๋อนาฏกุกาพูดอยู่โอเดนลีบอกเปียดาลีอะไรพูดอย่างนั้นเนี่ยเราเบียวจิ้มมาดีเลยอ๋ออับบะมิญญาหน้าบ้ามาชินาจาโรอับบะมิญญาหน้าบ้ามาบาลีชินาลูเบียวเลยสุโรมหากุดุสิบบาเย่มหากริยาสิบบาเย่เมโกปัตมะจันสิตโตมานาวิโรบาลีดุริยาจันสิตโตมาตริยาจันสิตโตมาสรุราจันสิตโตมาเมโกริยาสนับบาบ่นอนาดูบาวสระดอมนัตสนับบาอับบะมิญญาสิริติมา นับบาหมาเนสเซชิบาเชนะบ่เนาะเนสเซชิบากาบาลีเลยสุดหรอมหากุดุสิชิบาอะไรเนาะมหากุดุสิชิบามหากริยาสิกาชิบานาวิโรบาลเลยโอเรงาบ่ผู้นี้เฮ้กูเทกาโดมนาดาสนับบาบ่เนาะเฮ้กูประเทศมาจัง
ตรงดุริยะจันทร์ตรงตริยะจันทร์ตรงสรุระจันทร์ตรงดีศีลลีกะดอบุญญีตุกะบาเปียวมาเลยสรุปอย่างนี้ดีศีลลีกะเนเนลีบาเลยสรุปเนเนรอะตุอศีญญามาเนเนรอเออเรียนลีบ่เนาะเนเนรจูซาพี่รอหน้าท่องมาเปลี่ยนจูซาพี่รอหน้าท่องมาสรุปเอากะเนเนลีซามะป้องพี่เนี่ยเอามาเอากะบาเปียวท่าได้เลยสรุปอ๋อ เอากะบาเปียวท่าได้เลยสรุปอ๋อยอโนสวาปาชีลีอุปคามาปาวินปะตะวะรอญันตอกีสีวาระอุปโยติอริยสาลีอ่ะเนเนลีหรินผิดตัวกวยนี่กวยนี่รอบุญญูกะบลุโตอ๋อดากะเลยหรินผิดตัวเลยเอ้อบ่บีดาลีเป้อิจดาลีเป้อิจบ่บ่าวมั้ยเปียบุญญู เรียนโอ้กวยนี่แหละกวยนี่บาสิรอพระองค์นี่ပြောเสียชีดาลีပဲပြောလိုက်มั้ยအဲ့တော့ဘုန်းကြီးတို့ကသာပါတော့ဗျအပ္ပမညာမှာ78ပြီးဘယ်လောက်အပ္ပမညာ78နှစ်ပါးမှာစိတ်ဘယ်လောက်ရှင်လဲဆိုတော့28ပါးရှင်တယ်เนาะဘယ်လောက်ရှင်လဲ28ပါးဗျ28ပါး26ပါးကမာဟုတ္တဝါ8ပါးမာဂရိယာက8ပါးပေါင်းတော့ဘယ်လောက်လဲ16ပါးเนาะနောက်တစ်ခါ แม้กุฏิยะปรมัตถ์ดุริยะจันทร์ตริยะจันทร์สรุระจันทร์ก็3ပါးสีก็3ลีลี78ပါးสรุปอารมณ์20เนี่ย8ပါးရှင်ပါเนาะ28ပါးมาဒီဘက်မှာกุฏโตเนี่ยมากริยาက8ပါးสีมาเอ่อโตมนะมากุฏโตมาโตมนัตตะ4ပါးอุเบกขาက4ပါးมากริยามาแล้วโตมนัตตะ4ပါးอุเบกขาက4ပါးสรุปโตมนัตตะอุเบกขาย้อนนี่เลยเปีย ဒီကာမဝဆရအပိုင်းမှာပါလေသောမနတ္တနဲ့ဥပေက္ခာယောနေတယ်เนาะဗာလေသောမနတ္တနဲ့ဥပေက္ခာယောနေတယ်အဲယောနေတဲ့အခါကျတော့ဘုန်းကြီးတို့ကဟိုမဲကုတ်ထဲကဇံကြတော့သောမနတ္တတွေပဲဖြစ်တယ်ဇံကဘာဖြစ်နေလဲသောမနတ္တတွေဖြစ်နေတယ်သောမနတ္တတွေပဲဖြစ်နေတယ်အဲသောမနတ္တတွေပဲဖြစ်နေတဲ့အခါကျတော့ ရှိကာမမာကသောမနတ္တဥပေက္ခာကအယောနောက်ဇံစိတ်မာကသောမနတ္တတက်တက်အဲအဲ့ဒီတော့ရှိနေနောက်နေကဘယ်လင်းစ်မကိုက်ဘူးပေါ့ဗျာအဲရှိမှာသောမနတ္တဥပေက္ခာကယောနေတယ်အဲနောက်မှာအပ္ပမညာမှာကျတော့သောမနတ္တပဲရှိတယ်เนาะသောမနတ္တရှိတဲ့ခါကျတော့အဲအဲ့ဒါကယောနေတယ်ပေါ့ဗျာယောနေတဲ့ခါကျတော့အဲတချို့ကဘာလဲဆိုတော့ရှိမှာ သောမနတ္တနောက်မှလည်းသောမနတ္တဆိုရင်တော့ဘယ်လင်းစ်ညီမယ်ပေါ့เนาะအဲရှိမှာကကာမအပိုင်းမှာကသောမနတ္တဥပေက္ခာယောနေတယ်မေဂုဇံပိုင်းမှာကသောမနတ္တတက်တက်သောမနတ္တတက်တက်ဖြစ်တယ်ဒါဆိုလို့ရှိရင်ရှေ့လဲသောမနတ္တနောက်လဲသောမနတ္တဆိုရင်တော့ကောင်းမယ်ဆိုပြီးတော့အဲရှေ့မှာဥပေက္ခာတွေကိုဖယ်တယ်ဗျာမဟာကုသိုလ်ရှိပါတယ်ဥပေက္ခာ၄ပါးနှုတ်မာဂရိယာတွေကလည်းဥပေက္ခာ၄ပါးကိုနှုတ်လိုက
ဟဲ့အဲ့ဒါကပူကောင်းတယ်လို့ရှင်းနေနောက်နေညီတယ်လို့ဆိုပြီးတော့အဲ့လိုယူစားတဲ့ဝါရတစ်ခုရှိတယ်ပေါ့အဲ့ဒါကိုဘာလဲဆိုတော့ကေစီဝါရလို့ခေါ်တယ်နော်အဲ့ဒါဥပေကျင်ဖယ်20စိတ်မှာကေစီဒါဆိုပြီးတော့ကေစီဝါရဆိုပြီးတော့ဘုန်းကြီးတို့ကဝါရတစ်ခုကိုဘာလဲဆိုတော့နော်အဲ့လိုပြောတယ်အဲ့လိုပြောတဲ့အခါကျတော့အဲ့ဒီရှင်းလဲတော့မနာတာနောက်လဲတော့မနာတာဖြစ်ရင်တော့ ပူကောင်းတာပေါ့ဆိုတော့ဝါရဟာပူပြီးတော့တဘာဝကြတယ်လို့ပဲလို့ထင်ရပါတယ်တဲ့နော်အဲ့ဒါပဲနဲ့တော့ရှင်းလဲကာမပိုင်းမှာလဲတော့မနတ္တာမဟေကုဇံပိုင်းမှာလဲတော့မနတ္တာဖြစ်ရင်တော့ပူပြီးတော့ဘာလဲဆိုတော့ဘယ်လင်းညီတဲ့အတွက်ပူကောင်းတယ်ပူပြီးတော့တဘာဝကြတယ်အဲဆိုပြီးတော့အဲ့လိုယူစားတဲ့ဝါရရှိတယ်ပေါ့နော်ဒါဆိုရင်အဲ့ဒီဝါရဟာ တကယ်ပဲတဘာဝကြသလားတကယ်ပဲမှန်သလားတကယ်ပဲကောင်းသလားဆိုတာကိုစမ်းသပ်ရမှာပေါ့နော်စမ်းသပ်ကြည့်ရမှာအဲနောက်တစ်ခုကလည်းဘုန်းကြီးတို့ဒီအပ္ပမညာနှစ်ပါးဆိုတာကရုဏာနဲ့ပါလဲမုဒိတာဟုတ်ပါလဲကရုဏာနဲ့မုဒိတာအဲ့ဒီကရုဏာနဲ့မုဒိတာဆိုတာကရုဏာကဘာကိုပြောတာလဲဆိုတော့ဒုက္ခိတတ္တဝပညာကိုကြည်ပြီးတော့တနာတယ်အဲဒုက္ခိတတ္တဝဆိုတော့ဆင်းရဲတဲ့တ္တဝပေါ့နော်ဆင်းရဲတ
Buddhi da jara wamyao siya bo guri udwi hi sika ba le wamyao de.
ဒုက္ခိတတ္တဝါဆိုတဲ့အခါကျတော့ဆင်းရဲတဲ့နော်အဲ့ဒါဒုက္ခရောက်နေတဲ့တတ္တဝါပေါ့ဒုက္ခရောက်နေတဲ့တတ္တဝါအဲ့ဒီတတ္တဝါပြင်းညက်လို့ခေါ်တာပေါ့နော်အဲ့အဲ့ဒီဒုက္ခိတတ္တဝါပြင်းညက်ဒုက္ခိတတ္တဝါပြင်းညက်ဆိုတဲ့အဲ့ဒီပုဂ္ဂိုလ်ကြီးကိုကြည်ပြီးတော့ဩတနာစရာတနာစရာတနာစရာရဲ့လို့သူ့ကမ္မထံရှုလို့ရှိရင်တဲ့ကမ္မထံရှုလို့ရှိရင်ရှုကာသမှာတော့မဟာကုတု
may solution. And now my balance or any rubavasarasan, but Maragosan of your Batamazan, Ariani Tadwa, and Dudiazan, Yanine, Tadiazan, Sarurazan, Diana, Piazamazan, not Dumaya, not Dominada Zaniyam. Dominada Zaniyam, Surekajaro, a Puni Ruga, a Dimeleve Balesur, or in Libo. อบัมมิญาณออกมาแล้วโตมนัตตะลิชื่อมาดิเมตะคุณัจจันนี่ล่ะเออแล้วโตมนัตตะจันนี่ยามเลยสรุปว่าชื่อโหแล้วโตมนัตตะนอกแล้วโตมนัตตะสรุปว่ามั่นดล่ะบ่เนาะอะอะไอ้วาระก้าวดล่ะบ่ดิไดตามันจี้เนาะบาลานซ์ญีเดด้วยก้าวเนี่ยลูอยู่ซ่าอะบ่เนาะอะได้แม้กรรมฐานอัธุเดเตียอัธุเดสรุปแล้วคําอะเพิ่นรู้ว่าเนาะอะเอออัธุเดคํามา ပါရီလဲဆိုတော့ဩဒီဥစ္စာလေးကဒီဟိုရင်လေးကတော့ဘုန်းကြီးတို့ဥမလီလေးအဲ့ဒါတွေကလဲပါရီလာလာပုံမှန်မသိဘူးတော့ခဲခဲထားပါတော့ဗျာခဏလေးတရားထုတ်တဲ့ခါမှာတဲ့နမိတ်အစဉ်စဉ်နေရှိတယ်ဗျနမိတ်အစဉ်စဉ်နေရပါရီလဲဆိုတော့ပရိက္ခာမနမိတ်ဆိုတာစာအားထုတ်တဲ့ခါမှာထင်းတဲ့နမိတ်ပေါ့နော်အုတ်ကနမိတ်ကြတော့အဲစာအားထုတ်တဲ့ခါမှာတော့ဒုက္ခိတသတ္တဝါပညာကိုမျက်စိနဲ့ ပဂရိမျက်စိနဲ့ကြည့်ရတာပေါ့နော်ကြည့်ပါမြန်ကြည့်ပါမြန်လို့ရှိရင်ထัจကြည့်စရာမလိုဘဲနဲ့စိတ်မျက်စိထဲမှာစွဲသွားတယ်အမျက်စိနဲ့ကြည့်တယ်လို့ပဲမျက်စိမိတ်ထားလဲပဲစိတ်ထဲမှာထင်ရှားနေပြီဆိုလို့ရှိရင်ဦးဇင်းတော်ကနောက်ထပ်နမိတ်တစ်ခုတက်သွားတယ်ဥက္ကဟနမိတ်ဆိုတာနော်ဒါမျက်စိမိတ်လဲစိတ်ထဲမှာစွဲနေတယ်နမိတ်ခေါ်တာပေါ့ဥက္ကဟနမိတ်ဆိုတာအဲ့ဒီကနေရှေ့ဆက
kong yang gu pale suro chilin ni re nama yu phi dwa na alu yang gu tin sha yang gu chilin yang gu pyat da alu pyat da re kha ja ro ai sait ha ba phi le suro di kamathan ayon bo ma nit tat mu suro do manatta li di phi la na nit tat mu suro do manatta phi de bo alu do manatta phi la bi suro si tu ya me san ga le be guna ro wa အမေဒီမဟေကုတ်ဇံရူပောစရဇံဟာလည်းပဲသောမနတ္တဖြစ်သွားရောအဲ့ဒီအစပိုင်းမှာတော့တဲ့အာထုခါဇာမှာတော့တဲ့ပရိက္ခမနမိတ်အခိုက်တဲ့ဩဃနမိတ်အခိုက်ဒီမှာတော့တဲ့သောမနတ္တလည်းဖြစ်နိုင်တယ်ဥပေက္ခလည်းဖြစ်နိုင်တယ်အဲပရိပါကနမိတ်အခိုက်ရောက်သွားရင်တော့သောမနတ္တဖြစ်ပြီရတဲ့ဇံကလည်းနောက်ကပါလဲဆိုတော့သောမနတ္တဇံပဲရမယ်နောက်ရမယ်ဇံကလည်းပေါ့နော်အားထောင်းနေပြီတော့အဲ့တော့ ภาวนานี้เนี่ยပြောလို့ရှိရင်လည်းပဲဘုန်းကြီးတို့ဟာစအားထုတ်တာကိုပရိက္ခမဘာဝနာလို့ခေါ်တယ်စအားထုတ်တာကိုပရိက္ခမဘာဝနာလို့ခေါ်တယ်အဲ့ဒီကနေဇံယဂာနီးပြီဆိုလို့ရှိရင်ဥပ္ပစာရဘာဝနာအဆင့်ရောက်သွားတယ်လို့ခေါ်တယ်နောက်တစ်ခါဆက်အားထုတ်တဲ့အခါမှာတော့တကယ်ကိုအပ္ပမညာနဲ့ဆိုင်တဲ့အပ္ပနာဘာဝနာဆိုတဲ့ဇံဘာဝနာဘာလဲဇံဘာဝနာဖြစ်သွားတာပေါ့နော်အဲ့ဒါသောမနတ္တဖြစ
ဒီကမ္မဘာဝနာအခိုက်မှာတော့အဲတခါသောမနတ္တအောသောမနတ္တဖြစ်တဲ့အခိုက်ရှိတယ်ဥပိ္ခာဖြစ်တဲ့အခိုက်ရှိတယ်ဥပ္ပစာရဘာဝနာအစဉ်ရောက်သွားရင်တော့တဲ့ဇံယဂဏီနော်ဒီအပ္ပမညာကမ္မထာဟာသောမနတ္တဒေဇာဘောဖြစ်သွားပြီအဲဇံရသွားပြီအပ္ပနာဇံရသွားပြီဆိုရင်လည်းသောမနတ္တဤကံဖြစ်သွားပြီစာအထုအခိုက်ဆိုတဲ့ပရိက္ခာမဘာဝနာအခိုက်မှာတော့ သောမနတ္တဖြစ်တာလည်းရှိတယ်ဥပိ္ခာဖြစ်တာလည်းရှိတယ်အဲဒါကြောင့်မလို့ပရိက္ခာမနမိတ်နဲ့ဩဃနမိတ်ခိုက်မှာနော်အဲ့ဒါအဲပရိက္ခာမဘာဝနာအခိုက်တို့မှာတဲ့သောမနတ္တဥပိ္ခာအယောဖြစ်နိုင်တာပေါ့နော်အယောဖြစ်နိုင်တယ်ဇံယဂဏီသွားတဲ့အခြေအနေမျိုးကြရင်တော့သောမနတ္တဖြစ်ပြီးရမဲ့ဇံလည်းသောမနတ္တပေါ့အဲအဲ့ဒီမှာသူကဘာလဲဆိုတော့သူပြောတဲ့ဝါဒကတော့ထားပါတော့အဲနမိတ်အနေနဲ့ဆိ
Namai kai suin no domna da ikan pi doabi ubesara bawana kai suin no domna da ikan pi doabi tushi maga domna da ubeka yopi nai ne doe domna da ikan pi ame sure duwara ha ma bizo ne doja malu mahmangan wu nara bizo ne mahmangan nai ne wara pi ludu nye ne wara pi ludu kisi wara lubiora no kisi wara lubiora dalia le buin bale suro เออโอ้บ่เออสิมีเนี่ยอบัญจมาชินเนาะชินอ่ะบ่ดาแม้อกูเลยน่ะเออจုံนงเนี่ยดิอุษาลีเนเน่တော့ပြောသွားတာเนาะน่ะเออဟိုတင်းပေါ့သူရဲ့ဝါရဟာနမိတ်အားလုံးနဲ့မဆိုင်ဖြစ်သွားတာပေါ့နမိတ်အားလုံးနဲ့မကိုက်ညီဖြစ်သွားတာပေါ့အဲပရိဘာကနမိတ်အခိုက်ဆိုရင်တော့သောမနတဟုတ်တယ်ဥပ္ပစာရဘာဝနာအခိုက်နောက်အပနာအခိုက်ဒီဆိုရင်တော့သောမနတ အဲ့ဒီရှိပိုင်းမှာကတော့စာအထုတ်ခိုက်မှာတော့သောမနတဥပ္ပခာဆိုတဲ့ဝိရဏနှစ်ပါးလုံးဖြစ်နိုင်တယ်။ဘာဖြစ်လို့လဲဆိုတော့ဒီပရိက္ခာမနမိတ်တို့ပရိက္ခာဘာဝနာအခိုက်ဒီမှာကစာအထုတ်ခါစားဆိုတော့စာအထုတ်ထည့်ရသောမနတဝမ်းမြောက်နေပြီဆိုလို့ရှိရင်ဝမ်းမြောက်မှုသောမနတပဲဖြစ်တယ်ဆိုရှင်ဒီကမ္မထံကိုအထုတ်တာနဲ့သောမနတဝမ်းမြောက်မှုဖြစ်တယ်ဝမ်းမြောက်မှုပဲဖြစ်ရမယ်ဆိုလို
ဒီကြောင့်ဗုဒ္ဓအထုတ်လိုက်တာနဲ့နှစ်သက်ဝမ်းမြောက်စရာတောမနတဝေဒနာပဲခံစားရတယ်ဆိုလို့ရှိရင်တရားအထုတ်လို့ပြင်းတယ်ဆိုတဲ့လူလည်းရှိမှာမဟုတ်တော့ဘူးတရားအမထုတ်ခြင်းနဲ့လူရယ်လို့လည်းရှိမှာမဟုတ်တော့ဘူးဒါမဲ့တရားအထုတ်တဲ့ခါမှာအဲဘာလဲဆိုတော့ပြင်းတဲ့အခိုက်လည်းရှိတာပဲစိတ်မပါတဲ့အခိုက်လည်းရှိတာပဲအဲတမာရီရလို့ဝမ်းမြောက်ရတဲ့တောမနတအခိုက်လည်းရှိတာပဲအဆုံး
Tuara Mabizo, Bavana Alune Mother Sign, would Namay Alune Mother Sign, who sure anime, Mabizo no Wara, Duara, eh? Mabizo no Wara, Lonzo Mamang no Wara Pied, Duara, ha? She Dominada, now Dominada, Yipiame Sure, Yusaha, Chubuguri, Nara, Yusare, Nyene Waralu, no Mabizo ne Waralu. Tua diluli biogenabo, no la. Edayamlu osuli ma yiraga, brigama name, oga name, kai ne, brigama bauna, kaidu na domna da ubeka, yono swa pasi paleye, ubeka ma bawin, hu biado, warago, nyando, gizi, wada, hu suba di, subido, da donta cheli bovia da, bovino valesro, rasach the bosan sambo, no di. Tika jua lari di beli ni, bukan dah liu simbiara wa. Erat dalam be, punyiru natong dah bawa biar. Nampak lor, nampun itu, semian ni banyak dole dah liu pupu video, ti lah macam ni bawa. Nada, kekau mavi dah liu dalam be thalai bawa me. Nada ku doa do, di melebe orang liu ika, punyiru saliri ya, nene orang liu biau ni de, biau lai bawa me. Saliri pian piang lai bau me. Tobi. Hobi piare. Radali u. Nene pio jau zure. Tu lewe cilei bau me. Rabu ini aku tengah bidam yara ma, tengah bidam yara ma balai sura. Agu duraya suhi mana, mana ha? Diri kita wibyo si liba masine, diri kita wibyo si liba sini mana pi dalah sura. Tu ala gadazi dekat dia ampi dek dekat dia ambalai sura mampi fubo, no ana. Era libio ware. Obi. Kenali ware. Taga balai suro. Saliri nenek yui ni lu. Saliri nenek yui ni lu.
Saliri nene yui nilu. Yavi. Yavavi. Kama yuare ero. Mana. Mana ga bale suro. Dedicata viviosi liva machine. Dedicata viviosi liva shine. Mana pidala suro. Kadazi Yankavepide, Yankama Pipulu Suvara. Not Yankavepide, Yankama Pipulu Suvara. At a young look, Managa Aniadabo. Near the Amiation, the Citadel Mohu, Aniadaba letter. Near the Amiation, the Citadel Mohu, Aniada Amiam Machine, the Citadel Piba. Naraga Eda Miseria Gogosa, not Eda Miseria Gogosa. Ehovia. Obi, canali, vasalidi, and nelly balesro. Salidi, you in a loop. Salidi, you in it, you in Salidi canali uini lun in a delabom. Ehobi. Eido. The ali unanero digilaome hobi. Digi bima biancelaome. Ehobi hobi. A gombola. Hehehe. Hobi via. Eda miseria cocosa, nada, dosado livare ali, Eda miseria cocosa gale, nana grazi sede, guna, uva malep yogera, nap yogera, nana zarale, didicinavo, Eda jampiede, doda ga, miseria goza nemesaimu, miseria cocosa ru jampiede, aguduale, Eda nemesaimiango, nada, the cujin, lene vesime, ara nana di grazi zurale, yankave pime, doda visia.
ဖုန်ကြီးဘက်ကလိုင်းကျသွားတယ်ဗျအဟုတ်လောက်တယ်ဗျတပည့်တော်တို့နည်းနည်းကြာနေပြီဆိုအတပည့်တော်တော်ကိုဖုန်းဆက်မလို့ဗျာဟုတ်တယ်ဗျဘုန်းကြီးဘက်ကလိုင်းကျသွားဒီမဲ့တော်တီတာလင်းပြောပါအောင်ဆိုတော့မှတော်တီတာလင်းအသံမကြတာနဲ့ဖွင့်ကြည့်တော့ဟုတ်ကဲ့ဘုန်းကြီးလိုင်းကျတာမသိလား
the cuckoo is not an biobabia chili biobi. စေတသိက်မှာစိတ်ရှိရတဲ့အခါမှာဘုရားတို့အမြဲရှင်တဲ့နိယတရှင်နာတွေကတော့အထူးပြောကြမှာလို့ဘူးအနိယတဟာသူနဲ့ရှင်ဘက်စိတ်ဒီမှာအမြဲမရှင်တဲ့စေတသိက်ဒီကိုအဲ့ဒါနည်းနည်းပါလဲဆိုတော့ရှင်းပြရတာပေါ့နော်ရှင်းပြရတော့မာနကဒိဋ္ဌိကတဝေပျုတ်စိတ်၄ပါးမှာရှင်ပါတယ်နော်အဲ့ဒါမာနဒိဋ္ဌိကတဝေပျုတ်စိတ်ဆိုတဲ့လောဘမှုစိတ်အဲ၄ပါးမှာရှင်တယ်သူတို့ရှင်တော်လဲပဲ ဒီကရဝေပျုတ်စိတ်ဆိုတဲ့လောဘလေးမျိုးဖြစ်တိုင်းဖြစ်တိုင်းတော့မာနကအမြဲပါတာမဟုတ်ဘူးတခါတည်းရန်တော့ပါတယ်တခါတည်းရန်မှမပါဘူးအဲ့ဒါဟုတ်ပဲကဒါစီရန်ခါပဲရှင်တယ်ရန်ခါမရှင်ဘူးလို့เนาะဒီလိုပြောတာပါအဲ့တော့အဓိကရဝေပျုတ်ဆိုတဲ့လောဘဖြစ်တိုင်းမာနပါတာရှိတယ်မပါတာရှိတယ်ပေါ့နောက်တစ်ခုကလောဘနဲ့ပစ္စည်းဥစ္စာတွေကိုကြိုက်နှစ်သက်တာတွေကိုသုံးမယ် เออเนาะอะไรบาเลยสรเอาต้มเมซาเมณีเมไถเมบ่เปียเนาะอะไรนี่พี่เออกากองกองนี่ซีเมอวิสากองกองนี่วิเมอต้องสองกองกองนี่ต้มเมอ่าတော့มีมีนิดแต่ลุต้มน่ะบ่ลောบะตะโบซองดาแม้ลุมานะบ่ป่าวดิชู่จ้ะတော့ไอ้ลุต้มไหนซาไหนวินไหนเนี่ยอ่อมามูดีพี่တော့มานะก็เลยต้วยบาลาราชื่อเด้บ่ปาราเลยชื่อเด้ดิชู่ก็တော့ ကိုကြိုက်လို့နှစ်သက်လို့ကိုလောဘနဲ့ကိုသုံးတာဆွဲတာနေတာထိုင်တာအဲစားတာတောက်တာဘသူ့ဘောမှမမာနမထားဘူးကိုနှစ်သက်လို့သာသုံးတာဆိုတော့အဲလောဘဒိဋ္ဌိကရဝေပျုတ်ဆိုတဲ့လောဘဖြစ်တိုင်းတော့မာနပါတဲ့အခါလဲပါတယ်မပါတဲ့အခါလဲမပါဘူးဆိုတဲ့ကြောင့်သူရန်ခါရှင်တဲ့ရန်ခါမရှင်ဘူးလို့ပြောတာအိတ်တာမစ္စရိယကိုကုဆသုံးပါးကြတော့ သူတို့ကလည်းအိတ်တာကြောင့်ဖြစ်တဲ့ဒေါသကမစ္စရိယကုသနဲ့မဆိုင်မြန်ဘူးမစ္စရိယကြောင့်ဖြစ်တဲ့ဒေါသကလည်းအိတ်တာကကုကုသနဲ့မဆိုင်မြန်ဘူးကုကုသကြောင့်ဖြစ်တဲ့ဒေါသကလည်းအိတ်တာမစ္စရိယနဲ့မဆိုင်ဘူးအသီးသီးပဲဒေါသမှာသွားရှင်ကြတယ်တပြိုင်တည်းကြီးမရှင်ကြတဲ့အတွက်နာနာအသီးသီးရှင်တယ်လို့ပြောတာဒါတွေကတော့ခဏခဏလည်းထပ်ပြောရပါတယ်တချို့ကကြတော့လည်းပဲအဲပြောမလောက်ပြောပြော လဲနေတဲ့ပုဂ္ဂိုလ်ကလည်းလဲနေတာပဲเนาะအဲ့ဒါဝင်ဖြစ်တော့သဘောပေါက်တဲ့လူလဲသဘောပေါက်သွားတာပါတဖြည်းဖြည်းတော့နောက်ဂျန်တဲ့လူလဲသဘောပေါက်သွားမှာပါเนาะအဲ့ဒါနောက်ရှင်တဲ့နေရာမှာဂရာစီတခါတည်းရန်ရှင်တဲ့တခါတည်းရန်မရှင်ဘူးဆိုတာလေနားလားအဲတို့ဒီအိတ်တံမစ္စရိယကိုဥစားတို့ဒီဒေါသမှုစိတ်မှာရှင်တယ်ဒေါသဖြစ်တိုင်းအိတ်တံမစ္စရိယကိုကုဥစားနဲ့ဆိုင်လားဆိုတော့မဆိုင်ဘ
ကိုယ်တည်းတုံးပါနာနာကရာစီအတီးတီရန်ခါရှင်နာတတ္တဇီယာလီနဲ့ပြောပြီးပါပြီအပမညာနှစ်ပါးလဲထုတ်တူပဲကရုဏာကြောင့်ဖြစ်တဲ့အဲမဟာကုတုကမုရိဒာနဲ့မဆိုင်မုရိဒာကြောင့်ဖြစ်တဲ့မဟာကုတုကကရုဏာနဲ့မဆိုင်တခုချင်းစီသာဆိုင်လို့နာနာအတီးတီရှင်တယ်လို့ပြောတယ်အဲသူလည်းပဲသူနဲ့ဆိုင်နေစတဲ့စိတ်ဒီဖြစ်တိုင်းဖြစ်တိုင်းအမြဲပါရတော်မဟုတ်ဘူး ပါရဲခါပါရဲမပါရဲခါမပါဘူးเนาะဆိုင်တယ်ဒါကြောင့်မလို့သူလဲနာနာကဒါစီစစ်တသိလို့ပြောရတယ်ထိနာမေဒါကြတော့အတွဲလိုက်သူကြတော့တခုချင်းမဖြစ်ဘူးဖြစ်ရင်တွဲဖြစ်တယ်ထိနာမေဒါထိုင်မိုင်းနေဆိုတာကเนาะဒါအတိုးတော်သူနဲ့ရှင်နဲ့တသင်္ခါရီကငါးပါးရှိတာမှာတသင်္ခါရီကဆိုတာမထက်မြက်ဘူးတိုက်တွန်းမှဖြစ်တာအဲတိုက်တွန်းမှဖြစ်တာမထက်မြက်တိုင်းတော့ထိနာမေဒါနဲ့ရှင်သလားဆိုတော့မရှင်ဘူး တခါလေကြတော့ထိုင်းနာမိုင်းနာမရှိဘူးကြီးကြီးလင်းလင်းရှင်ရှင်ပြပြရှိပါတယ်သို့တော့မလုတ်ချင်းလို့ကိုမလုတ်တာအဲဆိုတဲ့အနေမျိုးအဲ့တော့
တော့မမနဲ့လောက်ခိုင်းရတယ်ပေါ့နော်ဒီလောက်ခိုင်းရတော့တာတင်ခါရီကဖြစ်သွားတာပေါ့တော့မှာနော်အဲ့လိုတာတင်ခါရီကမျိုးကြတော့ထိနာမိတာနဲ့မဆိုင်ဘူးဗျတကြောင်မလို့သူကခရာစီတခါတည်းရန်ဆိုင်နဲ့တခါတည်းရန်မဆိုင်ဘူးဆိုတာမျိုးနော်တပြောပါတကြောင်မလို့ဒီစတဲ့သိစက်တပါးကိုတော့ဘုန်းကြီးတို့ဟာတတ်တတ်မှတ်ထားကြရတယ်ပေါ့နော်မှတ်ထားရတယ်အဲဇောင်းဝဲဒီမှာလည်းဒါလေးတွေကိုကောင်းထုတ်ပြီးတ
Miku Timi Su Dongu Wiredi Nakuba Minya said the Pia Yanka Shinjabi Ayumadu Kwejamu Adumapibi Nara Ayumadu Zora Ode Abaminya Masu in Grunaga Dukida Dadawa Binyago Aumura Surida Jaro Dukida Dadawa Binyago Aumura Sura Madu Bono Ayumadurale Adumapibu Bo Kehobi Yad Dodi Dalunyadi Lingaliu, Nakalo do Subibaum, ya, ma e miku. Ma e miku, timi su. Ma e miku, timi su, donku wiredi. Naku paminya, satepsia, yanka shinja bi. Ayo madu, kweja mu, adu mapipi. Subaume. Ma e miku timi su tonku wiredi Naku paminya satepsia yanka shinja bi Ayo madu kweja mu adu mapibi Hobi ya, hobi, suba on suba hobi Janelu rile lai suba Ma e miku timi su tonku wiredi Naku paminya satepsia yanka shinja bi Ayo madu kweja mu adu mapipi. Eh, Vivia, Aralile, Chetame, Bobia, not Chetame. Ara, teacher training Malabiora Bob, not Ara. Ramazumara, Mimba Bobia, Dara, Lundesonomi Mali, Ramimba Gara of Ramazum symbol, understanding other Duria sin in another bureau. ဒီရင်ဆုံးတော့မမ်မီဘူးသွားတာပေါ့ဗျာနော်မမ်မီဘူးသွားတာပေါ့အဲဒါမတ်တက်ကတော့ဒီမိတက်ဒီမတ်တက်ကတော့ဗာလဲဆိုတော့အဲဂျီဘုံရမတ်တက်ပဲပေါ့နော်အဲမမ်မီဘူးကအရင်လောက်ရမမ်မီမှနားလဲအောင်နော်နားလဲမှုနဲ့မင်ဘာရင်ကိုအန်ဒါစတန်ဒင်းကိုသွားတာပေါ့နော်အတူတူကဲဟုတ်ပြီဒီဆက်တဲ့ပါလေးတော့ဘုန်းကြီးတို့မှတ်ထားမယ်ပေါ့ဗျာ အဲ့နောက်တစ်ခုတော့ဗာလဲဆိုတော့ဘုန်းကြီးတို့ကဆက်သွားရမယ်ဆိုရင်အဲအဲ့တော့စေတသိက်က 52 As a daily on a quacharo. Ah, Eri Guna Aniada said a varema, we ready said a day doma. Yadao, Aniadao, Namu Yoni, Naniadao, Aniadao, Namu Yoni, we ready said a day doma. Gunaroma, Magushi, Logoshi, Pili, we ready. Magu Machindoma, Yanka, Didi, Daga Aniada. Logoshi Machindoma, yes, what about need? ဒီဝိရဒိစရေတဲ့သုံးပါးကလောကုတ္တရာမရှင်နိယတမာကုတ္တမရှင်ပါလေအာနိယတဖြစ်တော့သူကနိယတကိုအာနိယတကိုနှစ်မျိုးဆိုင်နေပြဝိရဒိသုံးပါးပါလေနှစ်မျိုးဆိုင်ဟုတ်ပြီနော်နောက်ပြီးတော့စတ္တပါးတွေကဝိရဒိသုံးပါးနှုတ်လိုက်တော့ဘယ်လောက်ကျန်လဲ၈ပါးပါဗျာ၈ပါးကျန်တာပေါ့၈ပါးကတော့အာနိယတတသက်ပေါ့ဗျာနော်အာနိယတတသက်လို့ပြောရင်တော့ တက်တက်ဆိုတဲ့စကားလုံးလေးပါတော့ရှစ်ပါးပြောရတာဗျာအာနိယတလို့တာမန်ပြောရင်တော့ဘယ်လောက်ပဲပြောရမလဲ၁၇ပါးအာနိယတတက်တက်ဆိုလို့ရှိရင်တော့ဦးဇင်းတော်ကဘာပဲယူလို့ရမလဲ၈ပါးပဲယူလို့ရနိယတအာနိယတအရောဆိုရင်တော့၃ပါးယူရတယ်ဗျာဘယ်လိုလဲဝိရဒိစေတသိက်၃ပါးနော်မဟာကုသမဆိုရင်သူကအာနိယတလောကုတ္တရာမှာဆိုရင်ဗာလဲနိယတဖြစ်သွားနော်အဲဒါလေးကတော့ဘုန်းကြီးတို့
นิยดาตะตะဆိုတော့တတ်တတ်ဆိုတဲ့စကားလုံးလေးပါလာမပါလာပေါ့เนาะအနိယဒါတော့40တပါး40တပါးပြောတာပေါ့အနိယဒါဖြစ်နိုင်တာဆိုရင်တော့ဝိရဒီ၃ပါးထဲ40နဲ့4ပါးအဲပြောရမှာပေါ့เนาะဒါနိယဒါအနိယဒါအယောဆိုရင်တော့ဝိရဒီဆိုတဲ့သိ၃ပါးအနိယဒါတတ်တတ်ဆိုရင်တော့ 10 ပါဆိုရင်တော့ဆက်တပါးဥဖြစ်ရမယ်ဗျာเนาะဟုတ်ကဲ့ဟုတ်ပါပြီဗျာဒါလေးတွေကတော့ဘာလဲဆိုတော့မှတ်ချက်လေးတွေအနေနဲ့မှတ်ထားဖို့ပေါ့เนาะအဲ့တော့ရှေ့ဆက်ပြီးဘုန်းကြီးတို့သွားကြရအောင်မယ်ဗျာတဲ့သွားကြမယ်ဆိုတဲ့အခါကျတော့ဒီနေ့ဘုန်းကြီးကဘာလဲဆိုတော့တံပြောဂနီကိုပြီးလိုက်ပြီးတော့သင်္ဃာနီကိုသွားမယ်နောက်တံပြောဂနီကစေတသိက်မှာစိတ်ရှင်တာ စေတသိက်မှာစိတ်ရှင်တာကဘာလဲတံပြောဂနီကြောက်မြစိတ်မှာစေတသိက်ရှင်တာကိုသင်္ဃာနီလို့ခေါ်မယ်ပေါ့နော်အင်္ဂါနီလို့ခေါ်မယ်ဆိုတဲ့အခါကျတော့ဦးဇင်းတို့ဒီဇာရဲမှာတော့အခုဒီဇာလေးကိုမြင်ကြပါတယ်နော်မြင်ပါတယ်ဗျာဟုတ်ပြီအဲ့ဒီဇာရဲအောက်ဆုံးလေးမှာကြီးလိုက်ရင်သင်္ဃာနီပေါင်းဆိုသင်္ဃာနီယူပေါင်းနဲ့သင်္ဃာနီပေါင်းနဲ့နော်အဲ့ဒါအပေါင်းလိုက်ပြထားတာရှိပါတယ် အဲ့တော့အပေါင်းလိုက်ပြထားတာရှိတော့အဲ့ဒါကိုတော့ဘုန်းကြီးတို့အခုလောလောဆယ်မကြည့်သေးဘူးတခုချင်းလေးကိုကြည့်ပြီးတော့မှအဲဒါကိုပြန်သွားမယ်ပေါ့နော်အဲ့ဒါတခုချင်းလေးမှာတော့ဘုန်းကြီးတို့သင်္ဃာနီ 30နဲ့3နီးရှိပါတယ်။အဲသင်္ဃာနီပါလေ32နီးသူကြတော့စိတ်မှာစေတသိက်ရှင်တာတဲ့ဘာမှပါရှင်တာလေစိတ်မှာစေတသိက်ရှင်တာပါဗျာစိတ်ကိုသူကတော့ကိုင်းလိုက်တာပေါ့ တံပြောကနေရောမှာဘာကိုကိုင်းလိုက်လဲဆိုတော့စေတသိက်ကိုအရင်ကိုင်းလိုက်တယ်အဲ့စေတသိက်မှာရှင်တဲ့စိတ်ကိုရှာတယ်ဒီတစ်ခါကျတော့စိတ်ကိုကိုင်းလိုက်မယ်စိတ်မှာရှင်တဲ့စေတသိက်တွေကိုပြောမယ်နော်အဲ့တော့အာဟုတုစိတ်မှာအတိတိရှင်ကြတဲ့စေတသိက်တွေဘာတွေလဲပေါ့နော်အဲ့နောက်တစ်ခါကျန်တဲ့အာဟိစိတ်မာဟုတုစိတ်နော်အဲ့ဒီမှာရှင်တာတွေကိုပြောတာပေါ့ အဲအဲ့ဒါကြီးပြောတယ်နောက်တစ်ခါဘုန်းကြီးတို့ဘာလဲဆိုတော့အဲဘုန်းကြီးကတော့ဒီကနည်းနည်းလေးဘယ်ကနေစကျင်လဲဆိုတော့ဇန်စိတ်တွေကနေအရင်ဆုံးစကျင်တယ်ပေါ့နော်အဲ့ဒါသင်္ဃာနီ 33နီးမှာနော်သင်္ဃာနီ33နီးအဲစိတ်တွေကိုအရင်ဂိုင်လိုက်တော့ဘုန်းကြီးကပထမဆုံးတော့မဟကုတ်စိတ်ဇန်စိတ်တွေပေါ့နော်ဇန်စိတ်တွေမှာ မေဂုတ်စိတ်ဆိုတာရူပဝဆရာစိတ်နဲ့အရူပဝဆရာစိတ်ကိုပြောတာနားလားရူပဝဆရာစိတ်နဲ့ပါလဲအရူပဝဆရာစိတ်မေဂုတ်စိတ်ခေါ်အဲမေဂုတ်စိတ်22ခုနှစ်ပါးကိုဇန်အားဖြင့်ခွဲမဲ့ဆိုရင်မေဂုတ်ပထမဇန်စိတ်ကပါလဲ၃ပါးရှိတယ်ဒုတိယဇန်စိတ်လဲ၃ပါးတတိယ၃ပါးသရုတ်၃ပါးပဉ္စမဇန်ကြတော့အရူပဝဆရာစိတ် 22 ပါးပါလာတော့ ပြင်စမဇန်ဘယ်လောက်ဖြစ်သွားလဲပြင်စမဇန်ကတော့15ပါးဖြစ်သွားတယ်ပြင်စမဇန်ကဘယ်လောက်လဲ15ပါးပါ15ပါးအဲ့ဒါမဲဂုတ်စိတ်ကိုဇန်အားဖြင့်ခွဲတာပေါ့နော်ဒါကြောင့်ဘုန်းကြီးတို့ဓာရီ၃ဖို့အတွက်ကိုအဲစိတ်ပိုင်းမှာဒီဇန်အားဖြင့်ခွဲခဲ့တာပေါ့နော်ရူပဝဆရာစိတ်ကိုဇန်အားဖြင့်ခွဲတယ်အဲအရူပဝဆရာစိတ်ကိုလည်းနော်ဇန်အားဖြင့်ခွဲတယ်မဲဂုတ်စိတ်လို့ ဒီပါနဲ့အရူပါကိုပေါင်းပြီးတော့လည်းပဲဇံအားဖြင့်ပါလဲခွဲတယ်ပေါ့နော်အဲ့တော့ခွဲတဲ့အခါကျတော့မေဂုတ်ပထမဇံဘယ်လောက်လဲမေဂုတ်ပထမဇံဘယ်လောက်လဲ၃ပါးပါဗျာဒုတိယဇံ၃ပါးပါဗျာတတိယဇံ၃ပါးပါဗျာသရုတ်ဇံ၃ပါးပါဗျာပြင်စမဇံ ပါပါဗျာအဲ့ဒါအရူပထည့်လိုက်တာပေါ့အဲရူပဝဆရာအကြီးပဲခွဲမယ်ဆိုရင်တော့လေရူပဝဆရာပထမဇန်3ဒုတုံတ၃စ၃ပေါ့ပြင်စမဇန်လည်း3ပေါ့အရူပစိတ်22ပါးပါလာတဲ့အတွက်ဘယ်လောက်ဖြစ်ဆိုပြင်စမဇန်ဘယ်လောက်ဖြစ်သွားလဲဆိုတော့15ပါးဖြစ်သွားတာပေါ့နော်အဲ့တော့မေဂုတ်စိတ် 22ခုနှစ်ပါးဒီဇာနာဗေဒအားဖြင့်ပရမဇန်စိတ်3ပါးဒုတိယဇန်စိတ်3ပါးတတိယဇန်စိတ်3ပါသရဝဇန်စိတ်3ပါပြင်စမဇန်စိတ် 15ပါးပေါင်း25ပါးရှိပါသည်လို့ဒါခွဲတာပေါ့နော်အဲ့တော့ဘုန်းကြီးတို့ကအဲရှေ့ရလည်းပဲဒါလေးတွေကိုပါလဲဆိုတော့
เออตีแกมาแค่มาบ่เนาะอะดากูแล้วไปเปลี่ยนพี่တော့เออหนุ่ยได้อนิเนี่ยเปลี่ยนพี่တော့ตีอ่ะบ่เนาะอ่ะเออแม้กูใส่29ดีษาณบีราอาภิญเออปฐมสันสิทธิ์ 的卡嘞嘞呀，多地多蛮多，不孬啦。三节比嘞，多包嘞，八多啦，包边，孬啦。天哪，伊嘞呗，冇分的，十八节比嘞，多包，比的嘛嘞，一路多嘛也没变，孬啦。高米，可以的靠手表嘛，买个水，二十块那八的，三那边的阿平，买个不他妈三十多嘛，买个六的三多嘛，买个十的三多嘛，买个边什么三十，三阿八包，二十块那八十八的嘞。 แกจะนั่งดูเรื่องสุวาห์มาเบียบยามีรอแม่มีตัวอ่อนดูน่ะแม่ก็ใส่นั่งสักคนหน้าบาดีแม่ก็ใส่นั่งสักคนหน้าบาดีสานาบีดาอาพีสานาบีดาอาพีแม่ก็ปฐมจันทร์ใส่ตัวมาแม่ก็ปฐมจันทร์ใส่ตัวมาสัตว์สุเมแม่ก็ดุริยาจันทร์ใส่ตัวมา แม่ก็ดุริยาจันทร์ใส่ตัวมาแม่ก็สรุปดาจันทร์ใส่ตัวมาแม่ก็สรุปดาจันทร์ใส่ตัวมาแม่ก็เป็นสมัยจันทร์ใส่สังอาบาบ้าอุณหภูมิคนหน้าบาสีบาดีอบีอารมณ์สุบามีอันนั้นเข้าสุบามีจันทร์ลุยอารมณ์ไม่รีบไปวิสุบามีบีแม่ก็ใส่นั่งสักคนหน้าบาดีจานาบีราอาพี แม่ก็ปฐมจันทร์ใส่ตรงบ่าแม่ก็ดุริยาจันทร์ใส่ตรงบ่าแม่ก็สรุปดาจันทร์ใส่ตรงบ่าแม่ก็เป็นสมัยจันทร์ใส่สังอาบ่าบ้าอุณหภูมิคนหน้าบาสีบาดีอ๋อลุสุจีบ่าวไม่เบียอารมณ์ไม่แม่ก็ใส่นั่งสักคนหน้าบาดีจานาบีดาอาพีแม่ก็ปฐมจันทร์ใส่ตรงบ่าแม่ก็ดุริยาจันทร์ใส่ตรงบ่าแม่ก็ดุริยาจันทร์ใส่ตรงบ่าแม่ก็สรุปดาจันทร์ใส่ตรงบ่า แม่ก็เป็นสมัยจันทร์ใส่สังอาบ่าป้าอุณหภูมิคนหน้าบาสีบาดีเดี๋ยวเบียดาแม่ก็ใส่กูบ้านนักเวลาได้เลยสังอาพี่เวลาได้บ่เนาะสังอาพี่กูลูกเวลาไหมตอนนั้นเด็กข้าเสด็จได้ดีกันหรอโอซูต้องซูเว่แม่บ้าไม่เบียยิ่งยาดมันเสด็จได้สุดโตมาโอซูอากุดูเสด็จได้สลีบาโอซูตัวบ้านเสด็จได้เนสังอาบ้ากัดโอซูสุรอเสด็จได้โอซูเป็นสุชีบาลเลย ต้องสู้บาปยาอบีดารีดีกับบีบาบีดีกับบีดารีอุบยามยามีรอบเอ่อที่เนี่ยอุบยาราบะนะคะอิงยาดัมมันเสด็จได้โอสุมาดออสุจีนี่เนี่ยนั่งสู้กับดับบาสีดาดานาเสด็จได้คนนับบากาดอสุอะไรเนาะนั่นก็วิดเดวิสาราดีมาวกาวิริยาปีดีสันดาสุบีรอ เอ็งยังวิดปกติเสด็จได้ชาวบ้านกูน่ารักคุ้นจริงเลยที่รู้เลยที่ทำอะไรแบบนั้นนะอากุดูเสด็จได้สลีบากูจารอพูนีรู้มอสดูโอซูชีเร่เฮ้ยมีน้องน้าก็ลอบาดีที่มานาสูเร่ลอดดีดงมิวกูดงกูเคยทาร์เร่น้าดอสดูลีบาดจูยีเร่ ที่นั่นไม่ได้จะอยู่ยี่เดียววิจิกิจจะอยู่ยี่เดียดังยองานี้ว่าเขวี่ยเรดังยี่ทาร์บ่เนาะเฮ้ยล่ะดังยองานี้เรื่องว่าเขวี่ยเรดังไม่ยี่ทาร์เร่อนาเด็กก็ตัวเป็นนั่นเสด็จในเส้นอาวาจารลีอุสุเขวี่ยบาร์เรียดังยองานี้ลีนิชิรากูเนาะดังยองานี้ลีนิชิรอลีอุสุเขวี่ยเรดตัวเป็นนั่นดารานั่นเสด็จสกูบาดอุสุดัวตัวเป็นนั่นสิอารมณ์มาชินาบ่วิเดอร์ดีเสด็จในดูมา มากูเชลโลกูเชพิลิวิรดีสุวิรนั่นนะเสียชาวบ้ามาเชน่าตันนีบ่อบ้ามีญาณนบ้ามากูกรีรูปาสันนิเนสเชพิลิบ้ามีญาสุรนั่นนะรูปาวสระดอมนัดาสันนบ้าแม่กูดอมนัดาสันนบ้าเบียวเลดูดูเบดูว่าตันนีสุรดูตจูยุทาร์เอปีญาสุเรอามาวสระเดย์ดูกาดอ ลีซ่าคนนั้นมาเช่นเนี่ยยานาดามิโอเซนนั้นเนี่ยแม่ก็รู้ราศีตรงนั้นว่ามาเช่นน่ะจะสู้สุดแล้วตัวเป็นสู้สุดแล้วก็ลีลีสู้สุดแล้วก็ตามยองกันนี่ได้สู้ท่าระบาดยาโน้ตามยองกันนี่ได้มาเลยสู้ไล่ตัวเลย
Ara sedai osu ciga ro donzu inyadama agudu dobana no. Eh mama inyadama ma konamiu konasa kuera rabo. Taba seda dan nazar konaba desu. Wida wizara di mauka wiria bidi sandaga dekujin kuera rare. Tatam yoga nirunga kuese itare dan kuera rabo no. Agudu sedai saliva guro. Mosadoga de zoo, Lova de Managa or Lottery go, Takujin, Dongu Quedare, Dosado de zoo, Tina Media de zoo, Visigis at the zoo. Tobana de Sangavaja, Rotam Yoga Need and Lizu Sure, Tobana Dana de Sagova, de zoo, Vidi, Doma de zoo, Abamina Nabada zoo, Pinya Amoha de zoo, so video Quedare, Hobino. I don't go into a jamming not those who madabo. เออเสร็จแล้วสุจีเป็นสุชิบาเลยต้องสุชิบาเลยครับบาลีบาลีปัญญาตมันเสร็จแต่ไส้ตรงบาอกุตุเสร็จแต่ไส้ตรงบาตัวปัญญาเสร็จแต่ไส้25บาครับเออครับพี่ครับอันนั้นก็บุญนี้ดูปัญญาตมันก็ก้าวหน้าในเลไซน์เนี่ยไม่ก้าวหน้าในเลไซน์เนี่ยปัญญาตมันบาเลยก้าวอสูนํา อากุตุเนี่ยปัตตมะเวดูไซเมอากุตุเนี่ยมะปัตตะหินดูเนี่ยบาแลไม่ใส่มูโทปนะจ้ะรอก้าวหน้าสุยดูเนี่ยใส่มูบ่เนาะอะกาวเนี่ยโทปนะสิทธิ์ดีเนี่ยปัตตะหินเนาะโทปนะสิทธิ์ดีอ่ะใส่มาบ่โทปนะสิทธิ์ดีโทปนะสิทธิ์เนี่ยมะปัตตะหินดูแลไม่ใส่มูเนาะดูอะกาวบ่เออ อันนี้โลมายะไนนากะเป็นอุสุเลยปัญญาตะนั้นสิตะไตอุสุครับเนี่ยมะก้องเนี่ยอกุตุเป็นมาดายะไนนากะอกุตุสิตะไตปะครับก้องเนี่ยติ่นเตเรตัปปนะเป็นมายะไนนากะตัปปนะสิตะไตปะครับดาลีอาจารย์ยิ่งคุยทาลุษิ่งเลยยะบาบีบุญโนอ่ะ ก้าวมะก้าวนํายูลงเนี่ยไซนากะบดุเลยญาตะนั้นสิทธิ์ไปครับมะก้าวเนี่ยอกุตุเนี่ยเวไซเนี่ยอุสุกะอกุตุสิทธิ์ไปครับก้าวเนี่ยเบ็ดมาเวไซนากะตัปปนะสิทธิ์ไปครับเกี่ยวบีเดดาลีเดอดูสินทาบีตองสุมาเนาะตําโยกะนี้ไดบุญนุฮอริซอนเดล ฮอริซอนเดเมียนบ่ฮอริซอนเดเมียนยีบีนีเมียนบ่ไอ้เมียนใดตัวท่าเดอดีเลียไล่บ่เนาะดาวไล่มาจ้ะรอบาดีเกไล่งาสิทธิ์ดีโหเนาะบาดีเกไล่มาจ้ะดาเดไอ้สิทธิ์กูอดิกไก่มีรอมาเสดะไส้กูชามากะติงหานีเนาะบาละสิทธิ์กูอดิกไก่ทาบีรอมา เออเสด็จได้กูไล่ชามากะบานีเลยติงหานีปีเกเรตัมโยกานีก็รอเสด็จได้กูอดิกไกนาบีรอสิทธิ์ดีกูไล่ชาราก็บาละตัมโยกานีนะเออเสด็จได้มาสิทธิ์ศีลนาสีมาสิทธิ์ศีลนากะตัมโยกานีกูสิทธิ์มาเสด็จได้ศีลมากะติงหานีถูกปิเนาะเออแล้วพวกนี้กู แม้กุศลเนี่ยปัดเดลุแม้กุศลเนี่ยปัดเดลุศีลเนี่ยเสด็จได้ดีกูชาแม้สรแล้วแม้กุศลสิสรสันสิทธิ์ดีสรอะกองลามะกองลาเปียอะกองสิทธิ์บาเปียกองสิทธิ์บ่เนาะดาลีคั่วจะยาอะกองสิทธิ์จ้ะรอเอเสด็จได้อุสุเรมาอะกองสุนํายูลงเนี่ยใส่เนี่ยอัญญะตมะอุสุยะแม้เออะกองเนี่ยปัดเดเตโทปนะเสด็จได้อุสุยะแม้ อากุตุเสด็จได้อุสุกาดอลงวะไม่ยาบ่เนาะล่ะลงวะไม่ยาดอตัวกั่วละจีเวทาเนาะล่ะเออแม้กุศลสุเรสันสิกะอะกองมาอะกองผิดเตด้วยเจ้ามะลุเออพุ่นนี่โรกะเสด็จได้อุสุตองสุริยะเบอุสุริยะไม่บาเลยปัญญาตะมันเสด็จได้อุสุยะบาเลยปัญญาเสด็จได้อุสุยะเฮาบีอากุตุเสด็จได้อุสุลงวะจี้เสียมะลุเราอยู่เนาะล่ะ ที่เดียวมันรู้เราดูบาลเลยก็คนละเบ็ดอะไรได้บ่แกเขาบีเอ็ดอ่ะแม่ก็ใส่มาเสร็จได้อุสุเป็นนักสู้เนี่ยใส่เขาเสร็จได้อุสุเนี่ยเป็นใส่มาเลยพี่อ่ะเอออุสุดีเลยเนี่ยเสร็จได้อุสุ
ตบนะเสร็จได้อุสุบาพะยาอ่าไอ้หลู่อาจารย์เมียนเลยกว่ากูตีทาหลู่ยาบาเลยเนาะยาบีสรอกแกอัญญตมันมาเด้แกแม้กุ๊กเก้กูแล้วเว้ง5สุขွဲทาดาบ่5สุขွဲทาတော့ปรมาอุสุอ่ะแม้กุ๊กปรมาจันสิทธิ์บาแล้วโตมาเข้าเด้เนาะแม้กุ๊กปรมาจันสิทธิ์โตมานาอุสุอ่ะดุดุริยะจันสิทธิ์โตมาตริยะจันโตสรวะจันโตปรมาจันสิทธิ์56สุอยู่ก็ควဲทาเด้ เออพระมาสุแม้กุปฐมสันสิทธิ์3บามาเด้เอเสรไตติရှင်มะแลสรอาจารย์ภิญเนาะ2องค์สุเว้เนาะบาละอาจารย์ภิญ2องค์สุရှင်เออ2องค์สุတွေကอัญญตมาองค์สุก็တော့แกเออตัปปะสิทธะทานะเสรไตคุณบาสรสิทธิ์อาลุมาရှင်เนาะยะเด้เออวีตกะแลปฐมสันมาวีตุสารปริตุกะอีกะราสรสังฆา5บาရှိတယ်ด้วยเออ ปฐมสัมมาวิเดสังฆาปาลุยะเรဟုတ်တယ်เนาะวิสาระก็แล้วเวอวิสาระจ้ะรอบุญนูก็บาแล้วสรอวิสาระก็แล้วเวปฐมสัมมาวิเดวิสาระปิตุกะไอ้สังฆา5บาลุสรอปฐมสัมมาวิสาระสังฆาก็แล้วยะเรဟုတ်တယ်เนาะเออနောက်တစ်ခါอดิมอกขะก็แล้วเวอดิมอกขะไม่ย่ะราก็วิสิกฤษาเนี่ยတွင်มิญสะวิญญ์ 10အာအာဂုတုတွေကတပါးအာဟိစိတ်ခြေက10ပါးမရတာဂျန္နာအကုန်ရတယ်ဆိုတော့အဒီမောက္ခကလည်းပါလေရတယ်ဟုတ်တယ်နော်တံမျောကညီတော်ကသိခဲ့ပြီပေါ့ဝီရိယကလည်းပဲသူမရတာဆိုလို့အာဟိစိတ် 8ပါးမှာပဲဝီရိယကမရှင်နာမရတာဉာဏ်စိတ်ဟုသမ ्या အကုန်ရတော့အဲမေဂုပထမဇံမှာဝီရိယလည်းရတယ်။ဟောပြီးပီတိကြတော့သောမနတဝေဒနာနှင့်ရှင်သောစိတ်ဒီမှာရတယ်ဆိုတော့မေဂုပထမဇံဒုတိယဇံတတိယဇံသရုရဇံဒီကသောမနတလीပြင်စမဇံကတော့ဥပိ္ခာဖြစ်တော့ပီတိလည်းပါဖြစ်လေရတယ်။စန္ဒာကြတော့မောဟမုစိတ်နှစ်ပါးရဲ့အာဟိစိတ် 17ပါးလုံးမေဂုပထမဇံမှာရပါတယ်ဗျာနော်ဒါအဲ့ဒါဘာနဲ့စမ်းစစ်ကြည့်တာလဲဆိုတံမျောကနေတုံးကယာထားလားမယထားလားဆိုတာနဲ့စစ်တာဟုတ်လားဒီမှာဗျာအဲတံမျောကနေပိုင်ထားရင်သင်္ဃာနီးရလွယ်လွယ်လေးလို့နော်ဒါပြောတာအဲတံမျောကနေကိုပြန်ကြည့်ပြီးတော့ တံမျောကနေတော့ငါသူနဲ့ရှင်သလားမရှင်သလားဆိုတာကိုကြည့်ပြီးတရားသင်္ခါနီးကြတော့ကောက်ယူရတာပေါ့နော်ဒါကဲကောင်းပြီဒါဆိုရင်အာကုတုစတတိတ်14ပါးတော့လုံးဝမဆိုင်ဘူးဝက်လက်ထားခဲ့ပြီလုံးဝမကြည့်တော့ဘူးနော်အဲ့တော့ဘုန်းကြီးတို့ဘယ်တဲ့ဟုတ်သွားမလဲဆိုတော့သောပနစတတိတ်တွေကိုကူးပါပြီနော်သောပနစတတိတ်တွေကိုကူးပြီဆိုတော့ရှေးဥစွာသောပနတာရဏစတတိတ်19ပါးသည် သောပနစိတ်အားလုံးနဲ့ရှင်နေဆိုတော့ဘယ်ကုစိတ်ကြီးလဲသောပနစိတ်တွေပါတော့ဒီ19ပါးရလားမရလားရပါရဲ့ရပါရဲ့ဗျာနော်သောပနစိတ်မှန်တယ်ဗျာကာမသောပနရူပအရူပလောကအကုန်ရတာပေါ့ဟောနောက်တစ်ခါဝိရိယစိတ်တွေသုံးပါးရလားမရလားလို့စဉ်းကြည့်တော့ဝိရိယစိတ်တွေသုံးပါးက ခုနကတော့မဟာကုရှိလောကုရှိလို့ပြောတယ်ဗာလဲမဟာကုရှိမဟာကုရှိလောကုရှိဖြစ်လေဝိရတိလို့ပြောတယ်မဟာကုတို့စိတ်ရှိပါနဲ့လောကုတ္တရာစိတ်ရှိပါမှာပဲရှင်နေဆိုတော့မဲကုမှာသူရှင်ရဲ့လားရှင်ပါဘုရားမရှင်ဘူးမရှင်တော့သူယူလို့မရဘူးဗျာဒါကြောင့်တက်ချစ်ခတ်တာလေတွေ့လားရှင်ပါဗျာ ဟုတ်တယ်နော်သူကြက်ချစ်ခဲ့တယ်ဘာလို့ဆိုဝိရတိရှင်နာကမာကုရှိလောကုရှိမာကုလို့ရှိရှိပါရဲ့လောကရှိပါဘောင်16ပါးမှာပဲရှင်နေဇန္တာဒီမှာမရှင်ဘူးဆိုတော့မဟေကုမှာရှင်သလားမရှင်ပါဘူးခင်ဗျာမရှင်လို့သူမယူဘူးတဲ့ဗျာနော်အာမယူတော့သူဖယ်ထားလိုက်ပါဘူးနောက်တစ်ခါအပမညာ2ပါးကြတော့ဘယ်လောက်မှာရှင်လဲဆို28ပါးမှာရှင်နေ28ပါးကဘာလဲဆိုတော့မဟာဂရိကု မာဂရိယာက10ပါးမာကုတုက10ပါးအော်မဟေကုပထမဇံ3ဒုတိယဇံ3တတိယဇံ3သုတရဇံ3ပါရှင်လားမရှင်လားရှင်ပါတယ်ဗျာအဲရှင်တာပေါ့သူရှင်ရင်ရှင်မဲ့သူမရှင်ရင်မရှင်ဘူးရှင်စိမ့်နဲ့မိတ်တလင်ပေါ့နော်ဒါ
ဟုတ်လားကြီးစင်စင်နဲ့မိတ်တယ်လေအဲသူချင်းကိုချင်းသူမချင်းကိုမချင်းဟုဆိုတဲ့သဘောအပမိညာတော့ငါသူ့ရှင်သားလားမရှင်သားလားရှင်သားရင်ယူမယ်မရှင်သားရင်မယူဘူးနော်အဲလောကမှာလည်းလူရည်ရည်လိုပဲအပြန်အလှန်ကြည့်ကြတဲ့သဘောတွေရှိတာပေါ့ဗျာနော်အပြန်အလှန်ကြည့်ကြတဲ့သဘောတွေရှိတာပေါ့အဲလောကမှာ အပြန်လှန်သဘောဆိုတဲ့ဥစ္စာကအဲထားပါတော့လူတွေမှာလည်းပဲလူမှုဆက်ဆံရေးမှာရယ်လေးရှင်းရှစ်ပေါ့အဲဩငါသားမင်္ဂလာဆောင်တော့ကသူတို့ကဘယ်လောက်လက်ဖွဲ့ထားလဲကြည်ပြီးတော့မှဩသူ့သမီးမင်္ဂလာဆောင်ကြတယ်လဲငါတို့ဘယ်လိုလက်ဖွဲ့ပြန်ပေးရမှာဆိုတော့နော်အဲဒီလိုပြန်ပြီးတော့အပြန်လှန်ကြည့်ကြရတာပေါ့ဗျာနော်အပြန်လှန်ကြည့်ကြရတာပေါ့အဲဒီလိုပဲအခုလည်းပါလဲဆိုတော့ စေတသိက်တွေစိတ်တွေအပြန်လှန်ရှင်ကြတဲ့နေရာမှာတံပြောကဏီတို့ကအပ္ပမြညာကပဲစိတ်တွေကိုရှင်ထားတော့အဲမရှင်ထားတော့ဒါကြည့်ပြီးတော့အဲသူရှင်ထားလို့ရှိရင်ကိုယ်ကလည်းရှင်ရမယ်ဟုတ်တယ်နော်သူမရှင်ထားရင်သူမယူထားရင်ကိုယ်လည်းမရှင်ဘူးမရဘူးတဲ့နော်အဲအပ္ပမြညာနှစ်ပါးကမာကုတုရှိပါမာကရိယာရှိပါ မေဂုပရမဇန်၃ဓု၃တ၃စ၃အဲ့ဒီသောမနတ္တတွေမှာရှင်နေဆိုတော့အပ္ပမညာနှစ်ပါးကိုယူရမယ်ပညာကြတော့ပညာကညာနတ္တမြုပ်၁၂ပါးမေဂုလောကုတ္တရာတွေအကုန်လုံးသူရှင်နေဆိုတော့သူယူရတယ်အဲ့တော့ဘုန်းကြီးတို့ကယူရတာတွေမယူရတာတွေကြည့်လိုက်တော့မယူရတာလေးကတစ်ခုပဲမှမဝိရတိ၃ပါးဘာ၃ပါးပဲလဲ ဝိရတိ၃ပါးမယူအောင်ဆိုတာမှတ်တာအုတ်စုနှစ်စုမဲ့အုတ်စုကဘယ်နဲ့အုတ်စုအကြီးအနေနဲ့နှစ်စုရတယ်အညတ္တမန်ရေသောပနာရေဟုတ်ပြီနော်အဲထဲကမှာဒီပထမဇံမှာတော့အညတ္တမအုတ်စုအကုန်ရတယ်သောပနာတွေကမရတာဆိုလို့ဘယ်သူပဲလဲဝိရတိ၃ပါးမရအောင်ဟုတ်တယ်နော်အဲအဲ့တော့မရတာလေးကနည်းနည်းဆိုတော့မရတာလေးမှတ်ထားလိုက်မပြီးဘူးလားပြီးပါရဲ့ဗျာ အဲ့တော့ဦးဇင်းတို့ဗာလဲဆိုတော့မေဂုပထမဇန်စိတ်၃ပါး၌တဲ့အညတ္တမံက၃ပါးဝိရတိကျင်တဲ့သောပနစေတသိက်က၂၅ရာ၃နှုတ်တော့ဘယ်လောက်ကြံမလဲ၂၂၂၂နဲ့၃နဲ့ပေါင်းတော့ဘယ်လောက်ဖြစ်ရလဲ၃၀နဲ့၅ပါးဟုတ်တယ်နော်၃၅ပါးရတော့အဲ့ဒါသင်္ဂဟနီတဏီပေါ့ဗျနော်ဗာလဲသင်္ဂဟနီတဏီရတာဟုတ်ပြီနော် ဒါဆိုလို့ရှိရင်ဦးဇင်းတို့ကအကြံပြန်ပြောလို့ရှိရင်မေဂုပထမဇံမှာစေတသိက်အုပ်စု၂၀ရပါတယ်အညတ္တမအုပ်စုနဲ့သောပနအုပ်စုအဲ့ဒီထက်မှမှအညတ္တမအုပ်စုအကုန်ရတယ်သောပနတွေကဝိရတိ၃ပါးတော့မရဘူးနှုတ်မယ်အဲ့ဒါဝိရတိ၃ပါးကျင်သောသောပနစေတသိက်၂၂ပါးပေါင်း၃၅ပါးသောစေတသိက်တို့နှင့်ရှင်ပါသည်လို့နော်ဒီလိုပြောရမယ်အဲ့ဒါဒီဘုန်းကြီးကဒီလိုဆိုရမယ်မေဂုပထမဇံစိတ် 35ပါးသောစေတသိက်တို့နှင့်ရှင်ပါသည်35ပါးဟုသောကအညတ္တမံစေတသိက်32ပါးဝိရတိစေတသိက်3ပါးကျင်သောသောပနစေတသိက်25ပါးပေါင်း35ပါးသောစေတ္တို့နှင့်ရှင်ပါသည်လို့ဒီလိုကောက်ပါမယ်နော်ကဲဘယ်လိုကောက်မလဲဘုန်းကြီးတစ်ခေါက်ဆိုပြပါအောင်မယ် မေဂုပထမဇန်စိတ်၃ပါးသည်35ပါးသောစေတသိက်တို့နှင့်ရှင်ပါသည်35ပါးဟုသောကအညတ္တမံစေတသိက်၃ပါးဝိရတိစေတသိက်၃ပါးကျင်သောသောပနစေတသိက်25ပါးပေါင်း35ပါးသောစေတသိက်တို့နှင့်ရှင်ပါသည်လို့ဆိုရပါမယ်ဗျာနော်ကဲအားလုံးဆိုကြပါမယ်ချန်နယ်လူတွေကတော့မိုက်လေးတွေပိတ်ထားမယ် ကဲဆိုပါမယ်ဗျာနော်မေဂုပထမဇန်စိတ်၃ပါးသည်မေဂုပထမဇန်စိတ်၃ပါးသည်35ပါးသောစေတသိက်တို့နှင့်ရှင်ပါသည်35ပါးသောစေတသိက်တို့နှင့်ရှင်ပါသည်35ပါးဟုသောကအညတ္တမံစေတသိက်၃ပါးအညတ္တမံစေတသိက်၃ပါး ဝိရတိစေတသိက်၃ပါးကျင်သောဝိရတိစေတသိက်၃ပါးကျင်သောသောပနစေတသိက်၂၂ပါး
Obana said the day Nasan Napa. Pound those and Abado said the day donation body. Pound those and Abado said the day donation body. There'll be so many. Mego Bramazan said don't body. Mehego Bramazan said don't body. ตรงจังอาบาโตสิทธิ์ได้โตเนชินบาดีตรงจังอาบาหูโตกาอิญญาตมันสิทธิ์ได้สตองบาวิรติสิทธิ์ได้ตรงบาจินโตโตบันนาสิทธิ์ได้นัสสันนะปาปองตรงจังอาบาโตสิทธิ์ได้โตเนชินบาดีอบาวินารคบุโซบาเมอาลันสุวามิบาเมโกปะทะเมจันไสตรงบาดีตรงจังอาบาโตสิทธิ์ได้โตเนชินบาดี ตรงจังอาบาหูโตกาอิญญาตมันสิทธิ์ได้สตองบาวิรติสิทธิ์ได้ตรงบาจินโตโตปะนาสิทธิ์ได้นัสสันนะปาปองตรงจังอาบาโตสิทธิ์ได้โตเนชินบาดีอบิยะอลุสุจีบาเมสุรุยะบาลีเมสุจีอองเมหะโกปะทะเมจันไสตรงบาดีตรงจังอาบาโตสิทธิ์ได้โตเนชินบาดีตรงจังอาบาหูโตกา อินญาตมันสิทธิ์ได้สตองบาวิรติสตองบาจินโตโตปะนาสิทธิ์ได้นัสสันนะปาปองตรงจังอาบาโตสิทธิ์ได้โตเนชินบาดีเอ้อบีบะเอ้อดุริยะสัญจาระลွယ်ตัวบีดุริยะสัญจาระดุริยะสัญลุเปียวดุริยะสัญมาบดุว่าย่อตัวบีเลยสรุปสัญเองาอนีเนี่ยสิวิตกะย่อตัวบีดุริยะสัญจาระวิตมาบาระวิสาระปิติทุกข์เอกกตา สังฆาลีบาชิโตดุริยะสันสุรตัวเราบาลีชั่วเราไม่ดุริยะสันมาบาชั่วมั้ยดุริยะสันมาบาชั่วมั้ยนะอะวิเตชั่วได้ขาจาတော့34บาဖြစ်သွားတာပေါ့เนาะวิเตတစ်ခုชั่วဟင်34บาဟုတ်တယ်เนาะအဲဒါလေးပဲပါတယ်အဲ့တော့မဲကုဒုတိယဇန်စိ34ပါတော့34ပါတော့34ဒုနှင်းရှင်ပါသည် 34ပါဟုသောကဝိတ္တဂျင်သောအညတမံစေတသိက်17ပါเนาะဝိရတိစေတသိက်3ပါဂျင်သောသောပနာစေတသိက်25ပါပေါင်း34ပါသောစေတသိက်တို့နှင့်ရှင်ပါသည်ကဲဒါလေးဆိုလိုက်ပါမယ်မဲကုဒုတိယဇန်စိတ်3ပါသည်မဲကုဒုတိယဇန်စိတ်3ပါသည်34ပါသောစေတသိက်တို့နှင့်ရှင်ပါသည် ဆိုပါမယ်34ပါဟူသောကဝိတ္တဂျင်သောဝိတ္တဂျင်သောအညာတမန်စေတသိက်17ပါဝိရတိ3ပါဂျင်သောတောပနာစေတသိက်25ပါပေါင်း34ပါသောစေတသိက်တို့နှင့်ရှင်ပါသည်နောက်တစ်ခေါက်ပြောပါဦးမယ်မဟေကုဒုတိယဇန်စိတ်3ပါသည်34ပါသောစေတသိက်တို့နှင့်ရှင်ပါသည် 34ပါဟူသောကဝိတ္တဂျင်သောအညာတမန်စေတသိက်25ပါဝိရတိ3ပါဂျင်သောတောပနာစေတသိက်25ပါပေါင်း34ပါသောစေတသိက်တို့နှင့်ရှင်ပါသည်အဘိအလွတ်တစ်ခေါက်ပြောကြည့်ပါမဟေကုဒုတိယဇန်စိတ်3ပါသည်မဟေကုဒုတိယဇန်စိတ်3ပါသည်34ပါသောစေတသိက်တို့နှင့်ရှင်ပါသည် 34ပါဟူသောကဝိတ္တဂျင်သောအညာတမန်စေတသိက်25ပါဝိရတိ3ပါဂျင်သောတောပနာစေတသိက်25ပါပေါင်း34ပါသောစေတသိက်တို့နှင့်ရှင်ပါသည်ဟုတ်ပြီဗျအခုလို့ဆိုတာလေးကိုဘလာစာအောင်မှာရေးပါမယ်နော်ဘလာစာအောင်မှာတပတ်အတွင်းမှာရေးထားကြတာပေါ့နော်အဲနောက်တစ်ခါသိပြီဗျတခုသိရင်နောက်ဟာတွေကသိပါပြီတတိယဇန်ကြတော့ ပီတိတုခဧကဂရာဆိုတဲ့ဇာယံက၃ပါးပဲရှိတဲ့ခါကျတော့ဝိတဝိဇ္ဇာရနှစ်ခုလုံးယောသွားပြီဗျတတိယဇန်ကြတော့လေဇာယံက၅ပါးယောသွားပြီလေ၅ပါးယောပါရဲ့ဗျာ၅ပါးယောသွားပြီဆိုတော့၅ပါးနှုတ်ယုံပေါ့အဲမေဂုတတိယဇန်စိ17ပါးသည်34ဒုနှင့်ရှင်ပါသည်35ဟူသောကဝိတဝိဇ္ဇာရကျင်သောအညတမန်စေတသိက်18ပါးဝိရတိ3ပါးကျင်သောသောပနာစေတသိက်25ပါးပေါ့ 3ပါးစေတသိက်တို့နှင့်ရှင်ပါသည်ကဲဆုလိုက်ပါဦးမယ်မဟေကုတတိယဇန်စိတ်3ပါးသည်33ပါးသောစေတသိက်တို့နှင့်ရှင်ပါသည်33ပါးဟူသောကဝိတဝိစာရကျင်သောအညတမန်စေတသိက်17ပါး
We ready tomba jindo. Toba na se da te na san na pa. Bang tomza tomba do se da te donation shin ba di. Hobi ya. Na da ka. Tadiya zambira saluda zambira. Saluda zanyara. Tukha ega gada suvi zayenga na ba shiro. Vide visara bidi. Kala so doma yoda. No zayenga ba na ba yoda. Toma yodara, widowizara BD geno, and yet the man said that they save. Widowy doma geno, domina said that they nesson naba, pound, don't nabado said that they do me simbadi. Don zanga, don't good geno mabo, not Sarurazanjaro. Okay, Sarurazan does Ulajaya all. Mehago Sarurazan say doma di. Mehago Sarurazan say doma di. We don't need to be ready. Mehago, Srotazan, say Tombadi, Tongza Napado, say the Tato Nation Badi, Tongza Napahudoga. We tet, we sara, piti, Tombatindo, Inya the man say the day seba. We the di Tombatindo, Tobana say the day Nasan Napa, Bang, Tongza Napado, say the Tato Nation Badi. Eh, Obivia. Another cat, Biensamaza, not Biensamaza, say Sangava. Is a mezzanjaro ubicane e cagada, so the sainga naba, so the widow is a bd duca. A duca le yova, Arabia. Duca yovi melu duca ga. With an asset that they take a say buying a good ega, the cool in a yora, so the with an asset that they did a cool no mayova, we are not. A say buying little yova, not. Duca saying, Are you? Duca saying, I have pasted the date, my bar, less or we don't know the date, my baba. No, we don't know, but I'm usually on our music. Duca, we don't know, Dominada, we don't know, Doca, we don't know, Dominada, we don't know, Ubeca, we don't know, we don't know, but I'm usually. I'm usually, yeah. I'm Urega, or do a duca zure. We did not say by Nero Yore. We did not say that they did the Kulumio, Dore Dwejamalu. Said that they the Kuani Nedo Sholumiau, not a dodo say by Nero Vale Yore, not Vale Yore. At a Huinua Valesuro, Pienza Mazanjaro, no water, we there with Arabidi, even of the Dukaga say by Miada Yore, the we did not say the Mayogu. And Mayore de Poinua, or we de Wisara, BD Gene, and Yadaman said they blow less of Doma, save Abe. Obejaro, we de Diga, Doma Garajim, Abamina Nabao, Sinzajio, Abamina Nabadi, do Yageraga, Mayago Batamazan, Dudia Dancer, and so the Dominadas Animave Yagera, Pinsamazan, so the Ubekama, Dua Bale, Maya Suro. No, Mayaga was do donga maya and gule bale, mayau, but not a do me you boo. Era, Mago Pinsamazan say Sangaba di Dua Balama version or less or don't say those said the day my version, but in Yadamanga say washi. Well, we did you about me now, Naban no lalusi, Nava no lay, Dovanagale, blow vegan, Nese vegan. Era, don't say my version or no. ตรงเซมาเวชินเดี๋ยววิริยะอัปปัญญาจะฉิกขัดหาบ่เออดูไดลีเวสัวสุยมาเวแม้ก็ปัญญสมัญญาสิสังฆาบาติ 30 Hobina, Widdy Abamina, Jinlo, Domina said that they messy. Pound Donze, though said that they do nation body. Nadilovas would have them, no? Gabian Suya on the other. Mago Binsamazan say Sangava di
Mehego Pisamazan, say Samabadi. Don't say those are the donation body. Don't say those are the donation body. Don't say who dog. Say who dog. We there with our BD Gino. We there with our BD Gino. In other man's day saver. In other man's day saver. We ready about Minya Gino. We ready about Minya Gino. Over Nazareth, say. Over Nazareth, say. ပေါင်း၃၀ဒေါ်စစ်တိတ်တို့နေရှင်ပါသည်ပေါင်း၃၀ဒေါ်စစ်တိတ်တို့နေရှင်ပါသည်ဆိုပါဦးမယ်မဲကမဇန်စိတ်၅ပါးသည်၃၀ဒေါ်စစ်တိတ်တို့နေရှင်ပါသည်၃၀ဟူသောကမိတဝိစာရပီတိကျင်သောအညာသမန်းစစ်တိတ်စေပါမိရတိအပ္ပမညာကျင်သော သောပနာစေတသိက်20ပါပေါင်း30သောစေတသိက်တို့နှင့်ရှင်ပါသည်ဟုတ်ပြီဗျာနောက်တစ်ခေါက်ပူဇော်ပါဦးမယ်မဟေကုတ်ပြင်စမဇန်စိတ်25ပါသည်ဝိတ္တ30သောစေတသိက်တို့နှင့်ရှင်ပါသည်30ဟူသောကဝိတ္တဝိစာရပီတိကျင်သောအညာသမန်းစေတသိက်20ပါ ဣရတိအပ္ပမညာကျင်သောသောပနာစေတသိက်20ပါပေါင်း30သောစေတသိက်တို့နှင့်ရှင်ပါသည်ဟုတ်ပြီဗျာအလုပ္ပုဇော်ကြည့်ပါဦးမဟေကုတ်ပြင်စမဇန်စိတ်25ပါသည်30သောစေတသိက်တို့နှင့်ရှင်ပါသည်30ဟူသောကဝိတ္တဝိစာရပီတိကျင်သောအညာသမန်းစေတသိက်20ပါဝိရတိအပ္ပမညာကျင်သောသောပနာစေတသိက်20ပါ ပေါင်း30ဒေါ်စေတသိက်တို့နှင့်ရှင်ပါသည်ဟုတ်ပြီဗျာအဲဒီဂျန်နယ်လူတွေလည်းအဲ့လိုပဲဆိုကြပါဗျာနောက်တစ်ခုကမေဂုတ်စေကုဇံ၅မျိုးခွဲတယ်လို့လောကုတ္တရာစေကုလည်းပဲဇံ၅မျိုးခွဲမယ်ဗျာလောကုတ္တရာကြတော့လွယ်သွားပိုလွယ်ပါတယ်လောကုတ္တရာပထမဇံစိတ်၈ပါးဒုတိယဇံစိတ်၈ပါးတတိယဇံစိတ်၈ပါးစရုဒဇံစိတ်၈ပါးပြင်စမဇံစိတ်လည်း၈ပါးပဲဟုတ်တယ်နော် 54 40ဖြစ်တော့လေ40ဖြစ်ပါဟုတ်ပြီနော်54 40ဖြစ်တော့ဘုန်းကြီးတို့ကအဲမဂုပထမဇန်စိတ်၃ပါးနေရာမှာဘုန်းကြီးတို့ကပါဠိထည့်လိုက်ရုံပဲလဲဆိုတော့အဲလောကုတ္တရာပထမဇန်စိတ်၈ပါးပေါ့နော်လောကုတ္တရာပါလဲပထမဇန်စိတ်၈ပါးနော်လောကုတ္တရာပထမဇန်စိတ်၈ပါးအဲဒီလိုပဲပြောမှာပေါ့နော်အဲနောက်တစ်ခုက ဟိုဘက်ကြားတဲ့အခါကျတော့သောပနအညတမန်းကတော့သူကအကုန်ဒီတိုင်းပဲမဟေကုတ်နဲ့အတူတူပဲအဲသောပနပိုင်းကြတော့ဒီလောကုတ္တရာမှာသူကဘာလဲဆိုတော့အဲဝိရတိသုံးပါးကမဟာကုရှေလောကုရှေဖြစ်လေဝိရတိဆိုတော့ဝိရတိဒီလောကုတ္တရာမှာရလားမရလားမရပါဘူးဗျာလောကုရှေဆိုတော့မဟာကုရှေလောမဟာကုရှေလောကုရှေဖြစ်လေဝိရတိ လောကုမှာလည်းအေးဟုတ်ပြီဟုတ်ပြီရတယ်နော်ထပ်တော့အဲမာဂုရှိလောကုရှိပြီလို့ဆိုတော့လောကုတ္တရာမှာဝိရတိရလားမရလားရပါတယ်ဗျာရတာပေါ့လောကုတ္တရာစိတ်ဖြင့်သီလတွေရှောင်သွားပြီနော်သူဆိုင်ဆိုင်မှာအခါတည်းအမြဲရှောင်သွားပြီဆိုတော့ရတာပေါ့အဲဟုတ်ပြီအပ္ပမညာကြတော့ဘုန်းကြီးတို့အပ္ပမညာရှင်သားတွေကိုမှတ်တော့မဟာဂရိကုကရိယာမဟာဂရိယာရဲ့မာဂုတို့ရဲ့ မဲဂုတ်တရားသောမနတ္တဆနှစ်ပါးဆိုတော့လောကုတ္တရာရလားမရပါဘူးဗျာအော်အပ္ပမညာကလောကုတ္တရာမှာမရှိဘူးဘာဖြစ်လဲဆိုတော့အပ္ပမညာဆိုတာကရုဏာနဲ့မုဒိတာဆိုတော့ဒုက္ခိတဒုက္ခိတတ္တဝပညာကိုပဲအာရုံပြုတယ်လောကုတ္တရာကျတော့နိဗ္ဗာန်ကိုအာရုံပြုတာတဲ့မတူဘူးတဲ့နော်အဲအခုတော့ရတာမရတာနဲ့ပဲမှတ်ထားသေးတာပေါ့နော်အဲ အပ္ပမညာနှစ်ပါးကတတ္တဝပညာကိုအောင်ကြည့်တယ်လောကုတ္တရာကနိဗ္ဗာန်ဆိုတဲ့ပရမတ်ကိုအောင်ကြည့်တယ်အာယုံမတူကွဲကြမှုအတူမဖြစ်ပြီဆိုတဲ့အတိုင်းပဲเนาะအာယုံမတူတဲ့အခါကျတော့မရဘူးအဲ့တော့အပ္ပမညာတော့ကလည်းလောကုတ္တရာကိုရှင်ထားလားဆိုတော့မရှင်ထားဘူးမေဂုတ်ထဲကသောမနတ္တဆန္နပါးမှာပဲရှင်ထားတာဖြစ်တဲ့အတွက်လောကုတ္တရာကိုမရဘူးအခုကျတော့လောကုတ္တရာ
เอาลอกุตระนะสิริเดชิเมจันโนแลอัปปมิญญาโกไม่อยู่หาวดุโรงว่าရှင်มะไม่ရှင်ทาเว้เนาะล่ะดุโรงว่าไม่ရှင်ทายิงกูจ่ารอแลไม่ရှင်กูบ่เนาะล่ะเออคุณน่ะดุโรงว่ากองๆเล่ผ่อทายิงกูแลกองๆเปลี่ยนเล่ผ่อดุโรงว่าเล่ไม่ผ่อทาวสู้กูแล่เล่ผ่อเสียไม่รู้สู้แต่ตะโพยิงด่าบ่เนาะเออล่ะเออลอกะตะบาวะเดมะตะบาวะมาแลดีตะโพลีดิบ่เนาะล่ะ แต่ว่าบุญญีโรก็ลโกตระฤาอิญัตตมันมาတော့มเหกุเนี่ยอดุๆเว้ยอิญัตตมันมาတော့บาเนี่ยดุมั้ยมเหกุเนี่ยดุมั้ยต่อบะนะอไปมาจ้ะတော့คุณน่ะมเหกุตรงว่าวิริติโหนึกเดอะกูลโกตระจ้ะတော့บะดุอนึกว่ามั้ยเลยสรอัปปมิญญาโกนึกตาเว้ทูเด้ถูกปี้เนาะอะแล้วสรุปสิบุญญีก็ลโกตระปรมสันสิทธิ์ 36ပါးသောစေတသိက်တို့နှင့်ရှင်ပါသည်36ပါးဟူသောကအညတ်တမန်စေတသိက်23ပါးအဲဒီမဟေကုတ်တိုင်းပဲเนาะမဟေကုတ်တိုင်းပဲအညတ်တမန်ဥစုပါအဲအပ္ပမညာအညတ်တမန်စေတသိက်23ပါးအပ္ပမညာနှစ်ပါးကျင်သော36နဲ့23ပါး73နဲ့23နဲ့ပေါင်းလိုက်တော့ဘယ်လောက်လဲ30နဲ့6ဟုတ်တယ်เนาะ36ပါးရှင်နဲ့ เอริปฐมสัญญาอย่างดุริยสัญญาတော့วิเตโนตติยสัญญาတော့วิเตวิสาระ9สรุรสัญญาတော့วิเตวิสาระปิติ9ဟုတ်တယ်เนาะအဲပြင်းစမစံကြတော့လည်းวิเตวิสาระปิติ9ပေါ့အဲဒုက္ခလေးကိုနှုတ်တယ်နှုတ်ပြီမဲ့အစိတ်ပိုင်းမြတ်သာရောလို့သူကအရေးအတွက်မရောဘူးအဲတော့36ရတာပေါ့အဲတော့ကဲသူလည်းပဲဆိုလိုက်ပါအောင်မယ်ဗျာဦးဇင်းတို့လောကုတ္တရာပရမဇန်စိတ် 8 ပါးသည် ၃၆ပါးသောစေတသိက်တို့နှင့်ရှင်ပါသည်36ပါးသောစေတသိက်တို့နှင့်ရှင်ပါသည်36ပါးဟူသောကအညတ္တမံမှာအတူတူပဲအညတ္တမံစေတသိက်23ပါးအညတ္တမံစေတသိက်23ပါးအပ္ပမညာ2ပါးကျင်သောအပ္ပမညာ2ပါးကျင်သောသောဘနာစေတသိက် 23ပါး သောဘနာစေတသိက်23ပါးပေါင်း36ပါးသောစေတသိက်တို့ရှင်ပါသည်ပေါင်း36ပါးသောစေတသိက်တို့ရှင်ပါသည်အဲဒီအပ္ပမညာဘိုင်းမှာတော့မဟေကုတ်တိုင်းပဲမဟေကုတ်တော့ကပရမဇ္ဇမာအကုန်ရတယ်ဒုတိယဇံကြမှာဝိတေလျှော့တတိယဇံကြတော့ဝိတေဝိစာရလျှော့သရုရဇံကြတော့ဝိတေဝိစာရပီတိလျှော့ပြစ္ဆမဇ္ဇမာလဝိတေဝိစာရပီတိလျှော့ဒုက္ခလေးရောပြီမဲ့လို့အစိတ်ပိုင်းမြတ်သာရောလို့ เวรณาสิริเตจิตะคุลงย่อมตวาดะด้วยสรุรสันเนี่ยเป็นสมมาก็อี้ด้วยอดุๆเว้ยเนาะล่ะอัญญตมังมาเมฆุไดสุเมอุปมาတော့วิริติณีวิริติจินเมสาบาจินอ่ะมะแลอัปปมัญญาจินตาลีเว้ยถูตวาดะเออแล้ว36ป้ายะเดแกเออล่ะสุไลไม่ลโกตระปรมสันสิทธิ์ 8 ပါးသောစေတသိက်တို့နှင့်ရှင်ပါသည်36ပါးဟူသောကညတ္တမံစေတသိက်23ပါးညတ္တမံစေတသိက်23ပါအပ္ပမညာ2ပါးကျင်သောအပ္ပမညာ2ပါးကျင်သောဘောဗနာစေတသိက် 23ပါးဘောဗနာစေတသိက် 23ပါးဘောင်း36ပါးသောစေတသိက်တို့နှင့်ရှင်ပါသည် 36ပါးသောစေတသိက်တို့နှင့်ရှင်ပါသည်။ကဲဆိုမေဗျာအားလုံးပဲဆိုပါမယ်။ကျွန်တော်မှာပါမစံစိတ်ရှိပါသည်။36ပါးသောစေတသိက်တို့နှင့်ရှင်ပါသည်။36ပါးဟူသောကအညတမန်စေတသိက် 23ပါးအပ္ပမင်းပါးကျင်သောသောဘနာစေတသိက် 23ပါးပေါင်း36ပါးသောစေတသိက်တို့နှင့်ရှင်ပါသည်။ ဒုတိယဇန်ကျတော့ဝိတက်လေးလျှော့ဝိတက်ကျင်သောအညတမန်စေတသိက်25ပဲထူမယ်ကဲဆက်ဆိုလိုက်လောကုတ္တရာဒုတိယဇန်စိတ်18ပါးသည်လောကုတ္တရာဒုတိယဇန်စိတ်18ပါးသည်35ပါးသောဟုတ်တယ်35ပါးသောစေတသိက်တို့နှင့်ရှင်ပါသည်36ပါးဟူသောကဝိတက်ကျင်သောအညတမန်စေတသိက် 25ပါးအပ္ပမညာကျင်သောသောဘနာစေတသိက် 23ပါးပေါင်း35ပါးသောစေတသိက်တို့နှင့်ရှင်ပါသည်တတိယဇန်စာကြတော့နှစ်ခုလျှော့မယ်ဝိတက်ဝိစာရလျှော့မယ်ကဲဆိုလိုက်တော့လောကုတ္တရာတတိယဇန်စိတ်18ပါးသည်
Yeah, go season never go. Me go lady, me rally, Baba, maybe. At all, Alu Megunalu, Lady Tom, me do let me, me, and now be do. Guangu level, Balesuro, the dine level, me, Naimare, Milu Yavare, Nana, and media she is Bukuri, and Rainbow, me go lady, Dwaya, Alba. But Joy Moado let down a lady Gibi Bauno, he'll be through me. He'll be Siago Jojo Su Mi Baumia. That of ya Udimare, ya. Hobby. Would the better kind of Baletia without him good day out of a pair. Hobby. Oh, now achieve you Murad and at that, yeah. Hobby. Oh, Jarema or the better local talents from a tetra, Rolipia, who can win a video finally. Lila, you don't know of Yan, Yan Tanibo, yeah. Oh, hobby, come on. I don't need a show you, Mobia. D. D. Nit in at him, let a better region, Alipia, Sasamushi, Laram, Dibia. Oh, Jama, we had a leguma, oh, Mita Karuna, Mudida, Upeka. Leguma Metane Upekagu Parmi Miao Lechenabi Karuna ne Mudita Alo Parmi and Nina Mechenara Lepia. Oh hobby hobby. Eduara Midane Guna Ubika, not a Midane Ubikaga Eduara Paramirema Bare Bono. Paramirema Bare Sureka Jado. Duara Puvira or Embovia Lina Dabono. Parmi Fichiare Sunaga Puvira Lilin and Nesilu Parmi Fichianabo. Orem Runa ne Murida Gado, Pilue Barevia. Runa ne Murida Gara Bali, Pilue Bono. Pilue the Bashi, the Dokida Dorabina, all the Nare Surali, that Pilue Bono, and our Murida leve e omine, chivare, two deaths, surale, one yare, sura, not ruara, pillore, the boshivare, and mita dagard or a young wimu bia barabia, nona. Ubekaya the bogale, lomadam balesur, or ubekatana bu suraga, a council boma, le latana buale, to the cane avia, nona. A young little of Ujinova balesur, a non line de. Nine Valesu, Barami Yon Loara, but not Barim Yon Loara. Barami Suraleve, Brahmana Eden Barmisa, Brahmana Nimia Duru Eden Osa Osa Pide, Dajamu Barami Lu Kore, Nana. A little Barami Yon Duale Lunaima, the Gay Piapi Yaudel, Nana, Barami Pizum Boadel for a bo. Nana. ตากาบาผิดโลกิราติเจนาบาเปียโอคณะเปลี่ยนเปียวบาอ๋อนั้นอตันลีเป็ดตัวเลยเอาเต็มมาเปียจ้ายาบีล่ะเปียจ้าบาเลยจ้าบาเลยเอเต็มมาเปียโอไอ้ตามิสริยาโกโกสากาอากุโตสิตะไตดอมีเด้เปียบาจองมุกิเลตามีย่าล่ะเลยเปียอะหล่าลีติเจนาบาเปียอ๋ออะหล่าเลทุดูเว้ยเปียคุณน่ะลูก กิเลสตาแลมีเดอกุโตแลผิดเดสุดว่าอากองน่ะบ่เนาะอะอย่างอากองน่ะบ่เนาะโหโหเรนเนี่ยแลไนชินน่ะแลสิบาเดอนุทยะแลมีเดกิเลสตาแลมีเดสุยินตัวอย่างอากองตัวน่ะบ่เนาะเอออนุทยะตามีเดกิเลสตามันมีสุยินแลอาเนเนเน่ตาบ่เนาะเออดิลูตบอบาเวคุณไอ้ตาเนี่ยมิสริยารูปุสารูปะแลเวอกุโตรหุเตดามะกิเลสตา အရန်ဘူးလောင်စီတဲ့သဘောထဲမှာတော့သူတို့မပါဘူးပေါ့နော်ဒီလိုလေးအဲမြတ်စွာဘုရားကသူဒီဂရီနဲ့သူဟောထားတာပေါ့ဗျာနော်လား
ဟုတ်ပြီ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 ကဲဟုတ်ပါပြီမိပါဟုတ်ကမုံမရတပည့်တော်မေ့ကျင်တာကအင်းအစ်မအနေကစားမတင်ထားတယ်ဖျားဆင်းလို့တော့အစ်ကိုယာယီကိုယ်ွယ်ထားလို့ရမှာ ရပါတယ်ရပါတယ်ရပါတယ်အနေကစားတင်တယ်ဆိုတာကတော့ပို့ပြီးတော့ဗာလဲဆိုတော့မိမိတို့ရဲ့စိတ်ရဲ့ကြည်နူးမှုနော်အဲဖြစ်အောင်ကုသိုလ်တိုးပွားအောင်ဟိုလုပ်တဲ့သဘောပေါ့နော်အဲ့ဒါဘုရားဆင်းသူတော်ကတော့ဘုရားဆင်းသူတော်အနေနဲ့ကတော့ဘုရားပုံတော့ ဘုရားဆင်းသူတော်ကိုယ့်ဟာကိုယ်အာယုံပြုပြီးတော့ပူဇော်လို့ရပါတယ်အနေကစားတင်ခြင်းကတော့ဘုန်းကြီးတွေမှာတော့ဂုရောဟိုတင်းပေါ့ဗျာယဟန်တန်ဃာတွေယဟန်တော့ဖြစ်ပြီးသားပေါ့ဗျာသို့တော်လည်းပဲဒကာဒကမတွေကတခါထပ်ပြီးတော့သိခါထပ်ပါတယ်တိမ်ဝင်နဲ့တိမ်နဲ့ဝင်ပြီးတော့ကမောထပ်ပြီးတော့ဖတ်ပါတယ်အဲနောက်အဲ့ဒါသိခါတင်နဲ့သိခါထပ်တယ်ဆိုတာလုတ်တယ်လို့ပေါ့နော် ပြီးတော့အဲတိတ်တည်တဲ့သဘောရောက်တာပေါ့နော်အဲသိခါတက်တဲ့ပြန်ပြီးတော့အဲပူနောပတံပရာဆိုတဲ့ဥစ္စာနော်အင်းပါအင်ထက်တယ်လို့သိခါထက်တယ်လို့ဆိုတာလုတ်တာကလည်းအဲပူပြီးတော့ပါလဲဆိုတော့အဲဟိုတင်းဖြစ်တယ်ပေါ့ဗျာအဲသိခါတင်ပြီးတယ်ဂုံတင်ပြီးတယ်ဆိုတဲ့သဘောရောက်တာပေါ့မြတ်စွာဘုရားဘုရားရှင်သူတော်ကိုအနေကစားတင်တာကလည်းပဲဘုရားဖြစ်တဲ့အချိန်တုန်းက စိတ်တော်နဲ့ဆင်ញင်ခဲ့တဲ့ဒါကအနေကဇာတိတန်တာရဏီအဲပရိသတ်သမုပ္ပတ်တရားဤစိတ်ထဲမှာထားလို့မရလို့နှုတ်နဲ့ရွတ်တဲ့ပါလဲဆိုတော့ယထာဝီပါတုဂုံတိဓမ္မာစရှိတဲ့တရားဂါထာဤပေါ့နော်ဒါတွေရွတ်ဖတ်ပြီးတော့စိတ်တည်မင်္ဂလာနဲ့ပြည့်စုံအောင်ဆိုပြီးတော့ပူဇော်ကြတာဖြစ်ပါတယ်အနေကစားမတင်လဲပဲပူဇော်နေရှ िख ိုးနေလူတန်းနေလို့ရပါတယ် ยีซูติงอุเตมาราพะหอบบีหอบบีจานะลูรีแลดีไดเมไนมาเดละมะทองเลยเปเนาะโอเคโอเลทองนาเดเดียชินเอซีเอเมส Kim Mountain, Mr. Kim Mountain, I'm the ocean. Oh, maybe I. Hobby. Union River, Udima, hey, Hobby. Shimia, little bit of vision now. Oh, a deep monkan is from Pierre, won't talk if not be from Pierre, but look, one lemon you here. Oh, how about you? ဘုထောရဲ့ဆုံးဖြတ်မှုနဲ့ဒီမောက်ခရဲ့ဆုံးဖြတ်မှုအေးဆုံးဖြတ်မှုကတော့ဆုံးဖြတ်တာကတော့ဟိုသူ့နေရာနဲ့သူပေါ့ဗျာအဲသူ့နေရာနဲ့သူဆိုတာကတော့ဒီမောက်ခကတော့ဒီပါလဲဆိုတော့အဲသူကလည်းပဲအဲကောင်းမကောင်းနေကိုဆုံးဖြတ်တာပါပဲဗျာနော်သူလည်းကောင်းမကောင်းနေကိုအဲဆုံးဖြတ်တာပါပဲအဲဘုထောရဲ့ဆုံးဖြတ်မှုကလည်းပဲကောင်းမကောင်းနေပဲသူလည်းဆုံးဖြတ်တာပါပဲဗျာနော်လား ဆုံးဖြတ်တဲ့အခါမှာဦးဇင်းတို့အသုံးပြုသွားတာကဝီထိစိတ်တွေအစဉ်တိုင်းဖြစ်သွားတဲ့နေရာမှာဝီထိစိတ်တွေအစဉ်တိုင်းဖြစ်သွားတဲ့နေရာမှာဦးဇင်းတို့ဇောမရောက်ခင်ပေါ့နော်ဇောမဖြစ်ခင်ဇောကကုသိုလ်ဇောအကုသိုလ်ဇောတွေဖြစ်မှာပေါ့ကုသိုလ်ဇောအကုသိုလ်ဇောတွေဖြစ်မှာဆိုတော့အဲကုသိုလ်ဇောဖြစ်အောင်နှလုံးသွင်းပုံအကုသိုလ်ဇောဖြစ်အောင်နှလုံးသွင်းပုံဆိုတဲ့ယောနိဒေါမနာတိကာရ อายอนิโตมนาติการะเนี่ยใส่เลยเปียพุทโธก็တော့ยอนิโตมนาติการะอายอนิโตมนาติการะเนี่ยใส่เลยเปียกุตุภิเอาနှလုံးတွင်းတတ်ပုံเนี่ยอกุตุภิเอาနှလုံးတွင်းတတ်ပုံအဲ့မှာပါလဲဆိုတော့ဘုန်းကြီးတို့ကတခါလေကြတော့အဲထားပါတော့ဗျလူတွေဟာအတူတူနေကြတဲ့လူတွေမှာဘုန်းကြီးတို့ကြတော့
ပုံကြီးတွေစုစုပြီးတော့เจ้านี่มาနေကြတာပေါ့အဆောင်နေมาနေကြတဲ့လူတွေလည်းရှိတာပေါ့နော်ဒါအဲ့လိုလူတွေမှာတခါကြတော့ကိုမိသားစုမဟုတ်ပါဘူးဒီလိုပဲဒဇိမ့်နေနဲ့နေရတဲ့အခါမှာတချို့ကနည်းနည်းလေးပါလဲဆိုတော့ဟိုကြမ်းကြမ်းတန်တန်လေးနေတတ်တဲ့လူသူနေရထိုင်တာကငကွက်ကြမ်းတယ်ပေါ့နော်အဲ့အဲ့လိုလေးတွေအနေထားရှိတယ်သူတဘာဝလေးနဲ့သူရှိကြတာ အဲ့လိုရှိတဲ့အခါမှာတခါကျတကားလေးနည်းနည်းလေးကြမ်းကြမ်းပိတ်လိုက်ရင်ငါရွေးရတာလားစောင်းတာလားဆိုတဲ့အနေမျိုးပေါ့နော်အဲ့လိုလေးသွားနှလုံးသွင်းပြီးရင်ကိုယ်စိတ်ထဲမှာမကျေနပ်မှုလေးဆိုတာဖြစ်တတ်တာပေါ့နော်အဲသူ့တဘာဝနဲ့သူလုံးတာရယ်လို့နှလုံးသွင်းလို့ရှိရင်ကိုယ်မှာအာကုဒုမဖြစ်ဘူးဗျဒါယောနိသောအာယောနိသောသဘောပြောပြတာနော်အဲဩဒါသူ့ရဲ့သဘောတဘာဝကဟိုအဲ့လိုရှိနေတဲ့ဒူပါတလေ
ဟုတ်ပါတော့ငါမြန်ရွေ့ရလားမသိဘူးငါစောင်းတာလားမသိဘူးဆိုတော့အနေသွားနှလုံးသွင်းပြီးရင်အဲ့ဒါကပါလဲဆိုအာယောနိတော်မနာတိကာရလို့ဖြစ်ပြီးတော့အခုသူဖြစ်တတ်တာပေါ့ဗျာနော်အဲသူကတော့အဲ့လိုလေယောနိတော်မနာတိကာရအာယောနိတော်မနာတိကာရနဲ့ဆင်ញင်ပြီးတော့မှဆုံးဖြတ်တဲ့သဘောစောင်းနေဗျဟုတ်တော့ပါလေအဒီမောက်ခရဲ့ဆုံးဖြတ်ချက်ကြတော့အခုတခုခုလောဝမလားမလောဝဘူးလားဆိုတဲ့ဥစ္စာလေးတွေပေါ
ကိုညီကောင်မောင်နှမတွေဖြစ်ဖြစ်နော်အခုမိသားစုတွေကကျမ်းမိုက်တစ်ခုဖြစ်ရင်ခွဲစိတ်ရမလို့ဆရာကပြောရင်ကအဲတချို့ကလည်းခွဲတင်တယ်တချို့ကလည်းမခွဲတင်ဘူးလို့နော်ဒါအဲ့လိုတွေပေါ့ဗျာဟိုကဒီကပြောလာတဲ့အခါမှာအမိမိမဆုံးဖြတ်နိုင်ဖြစ်နေလို့ရှိရင်ဝစီကိစ္စဖြစ်တာပေါ့နော်ဒါအဲခွဲမဲ့ကွာဆိုပြီးတော့ဆုံးဖြတ်လိုက်လို့ရှိရင်လည်းဘာလဲအဒီမောက်ခါဖြစ်သွားတာပေါ့နော်ဒ
ဒီနေ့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 ဒ
twin video, my social media lab or no. A cajero lurio, nale biara shide bo. A dua jamma yet the Mugone lipshi de solusi, punua, sana biro ma do, loeri lo leve do, a quinlu biara musida bono. A dua sinka nelly, the mufini lu, diluviora, dilu luja sure and nene. Elu yoni domanadi garali, ne punua sumpia bila ye. ကိုမလည်းတက်တာတော့တယ်လို့ပေါ့အကုတူပါလေမတူတော့ဘူးပေါ့နော်အဲသူ့ဘူးသူ့ပေါ့လေဘာမှသွားပြီးတော့အာကာတသဘောမျိုးဆိုတာလည်းမရှိတော့ဘူးဆိုတဲ့အနေကဘုထွေးရဲ့ဆုံးဖြတ်မှုကတော့အဲလိုယောနိတော်အာယောနိတော်လေးတွေနဲ့ဘူးဆိုင်ပါလေနော်ဒါဒီမောက်ခါကတော့လောကိစ္စကြီးဇနကိစ္စကြီးအားလုံးမှာပေါ့နော်လုံတယ်မလုံတယ်နော်ဒါအစရှိဒီဖြစ်အဲ့ဒီမာရီလည်းပဲကိုဆုံး ကောင်းဒီမကောင်းဒီမဟုတ်ဘူးဆုံးဖြတ်ချက်ချလိုက်တာပဲနော်အဲကောင်းတဲ့ဘက်မကောင်းတဲ့ဘက်သူကတော့အရာတွေနဲ့ပူဆိုင်ပါတယ်ဗျနော်အဲဟိုထိုးကတော့ခုနပူသိမ်မွေးတယ်ပေါ့ဗျခုနယောနိတော်လေးစင်ညာနိုင်မှုအာယောနိတော်လေးစင်ညာနိုင်မှုတချို့ကလည်းပက်စီမစ်စင်တို့အော်တီမစ်စင်တို့ပြောတာပေါ့နော်ဒါအဆိုးမြင်တို့ပါလေအကောင်းမြင်တို့ဆိုတဲ့အနေတွေပေါ့နော်အဲ့လိုလေပြောကြတာပေါ့ဗျအဲ့လိုအမြင်န
Meluria, Arasina, Nigeria, Dan Sumpia Chano, Mianabo, Yasi, Pimu, and Miane Cajero, Toto Mimia Yagora, no. You know, Jamia, woman, or rather with a save or no? Oh, conjure a fit of it, or no? Oh, Manora was young, Manodorama, Adua Utoveli, even not a Rosa, Utova, no. Yazara Rama Jara Utona Mena Donali, Manora Rama Jara Duname Yen Dona, no, Manora was Sani. Hobare, Jubia Udemarabia, Hobby, Hobby, Hobby. Hobby, Viva me. Mom, Payam, maybe as if they are for more. Hobby, Ruba was the last saga. Ogata says, Ogata, yet though, say, Bobo.
Aruba was a lot. Oh, got out to das, Ropomo, and a blue day, you are never. Oh, hobbya. Tarazura or Pali, Bobali, Aradura, Abiru, Suru, Turu. Ariosa and Neyadarabo. Pularabobia. Tara, Tara, Tamazura, Abu, Mimien, Dore. I don't know. Ogata, you, Mimia debo. Ogata, Tarazura, Bui, Mimia debo. Ogata, Tamazura, Mimia, so Lupidarabia. I don't know. I don't know. English and Majara letter, very suru, two, banana, nara. Important of Baru Bobia, Mumu Kara, most of Pomona, most of the most of Eluri, the singing, two Dora Bobia, nara. Pompea, not at a lonely maiden of a pair. Pomo, a new power, Lakana, Absin, a widden, a doma, quasia, weaven bonus, a pomo, a new power. อนุปวนะลักขณาสะพ่อหมออนุปวนะนามะเลยล่ะพ่อหมออนุปวนะสุปวนะอุสุไรบาเลยพ่อหมออรมณะนุปวนะสออนุปวนะสอคันษาราบ่เปียเออายุคันษาได้อณีเนี่ยပြောได้3မျိုးပေါ့อินทรียะวีระณี5မျိုးวีรณาကိုပြောတယ်လीอินทรียะวีระ5မျိုးကြတော့อินทรี 28 ပါတော့မနတ်ဒိန္ဒရီဒုက္ခဒိန္ဒရီဓောမနတ်ဒိန္ဒရီဒုက္ခဒိန္ဒရီဥပိ္ပခဒိန္ဒရီလို့ရှိတော့အဲ့ဒီဣန္ဒရီမှာအဲ့ဒီလိုဝေဒနာဣန္ဒရီ၅မျိုးရှိလို့ဣန္ဒရီယဗေဒနီခေါ်တယ်ဝေဒနာခံစားမှုလိုက်ပေါ့အနုဘဝနာဆိုတာခံစားတာပါเนาะအဲဗိဒံမီနင်းပြောရင်တော့ခံစားတယ်ပေါ့အာယုံခံစားမှုလိုက်ကတော့ကောင်းတာခံစားတယ်ဒုက္ခမကောင်းတာခံစားတယ်ဒုက္ခ ကောင်းနာခံစားတယ်မကောင်းနာခံစားတယ်ဒုက္ခဒုက္ခကောင်းမကောင်းအလေလက်ခံစားဆိုဥပိ္ပခာ၃မျိုးပဲရှိတယ်လို့ပြောတာပါအဲတမန်ဘုမောနောက်ထပ်တစ်လုံးလေးမေးပေးရစေခေါ်ဟုတ်ပြီတပိတိကဒုက္ခတဟာကုစေယနေပိတိကဒုက္ခတဟာကုစေဘုမောတပိတိကရဲ့အဓိပ္ပာယ်မသိလို့နေပိတိကရဲ့အဓိပ္ပာယ်မသိလို့ပါခင်ဗျာတပိတိကတပိတိတိကပေါ့ဘုမောတပိတိကတာကတာကဝစ်ဝစ်ဆိုတဲ့အဓိပ္ပာယ်ရပါတယ်ဝစ်တပိတိပေါ
WINDHOUD ဟုတ်ပါဘူးဟာအဲ့လိုပြောမှာပေါ့နော်အဲ့ပြောတော့ပိဋိပါရဒုက္ခကဘာကိုပြောမလဲဆိုတော့ပထမဇန်တို့ဒုတိယဇန်တို့တတိယဇန်တို့ဆိုရင်ပိဋိလဲပါဒုက္ခလဲပါတယ်ဗာလဲဇန်နေပေါ့ဗျအဲဒုက္ခဤကကတဇန်ကနှစ်ပါးရှိတယ်စတုထဇန်ကြတော့နိဗ္ဗိဒိကဒုက္ခဖြစ်သွားတာပေါ့သူကပိဋိမပါဘူးလीနားဟုတ်တယ်နော်အဲဒါကြောင့်မလို့စတုထဇန်ကပိဋိမရှင်ဘူးလို့ပြောတာပေါ့ สรุปว่าจังบาเลยเออทุกข์โทมนัสตาปิติปิติไม่ปาวเลยบาตัวนิพพิติกาทุกข์မျိုးဖြစ်သွားတာပေါ့အဲဝိသပိတိတပ္ပိတိကဝိသပိတိပေါ့နိပ္ပိတိကတော့ဝိသောက်ပိတိပေါ့เนาะအဲ့လိုပြောဟုတ်ပြီဟုတ်ပြီ အမဒီတော့အေးဟုတ်ပြီကောင်းပါပြီအဲလက်မထောင်မနဲ့လဲမေးမယ်ဆိုတိုက်ရိုက်မေးပါဗျာရပါတယ်အဲဟုတ်ပြီဟုတ်ပြီဗျာတဲ့မေးဖို့ရမရှိတော့ရင်ဘုန်းကြီးတို့နားကြရအောင်တဲ့နားနားပြီအဲအားလုံးပဲ ဗုဒ္ဓသာသနာစီရံတိဋ္ဌတုဒုညင်ယုစုပူဇော်ကြရအောင်ဗုဒ္ဓသာသနာစီရံတိဋ္ဌတုဗုဒ္ဓသာသနာစီရံတိဋ္ဌတုသာဓုသာဓု
Tadu. Kay Kamabi, Tona Equema, Bianu Jabame. Alumbe, Midinly, unlike Barome.